ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܣܪܢܐ، محور، ܐܘ ܓܓܠܐ، ܡܓܠܐ، مجال ܕܣܘܘܕܐ ܓܘ ܚܠܩܬܐ ܕܐܕܝܘܡ ܒܗܘܐ ܚܕ ܡܠܘܐܐ ܚܕܬܐ، ܠܐ ܝܘܚ ܡܘܢܗܪܐ ܒܘܬ ܕܝܗ ܒܚܠܩܝ̈ܬܐ ܕܥܒܪ، ܟܕ ܐܪܚܢ ܝܠܗ ܚܕ ܡܝܩܪܐ ܡܢ ܒܢܝ̈ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܡܗܝܪܐ ܘܦܪܝܫܐ ܒܚܕܐ ܐܡܪܚ ܠܗ ܐܬܠܝܛܘܬܐ ܗܘܢܝܬܐ ܐܘ ܐܪܢܝܝܬܐ، رياضة فكرية، ܐܝ ܕܝܠܗ ܛܐܠܬܐ ܕالشطرنج. ܐܪܚܢ ܝܠܗ ܡܠܦܢܐ ܘܛܠܢܐ ܓܘ ܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ، مدرب ولاعب ܒܐܗܐ ܛܐܠܬܐ ܕشطرنج في نادي أكاد عنكاوا الرياضي. ܐܪܚܢ ܝܠܗ ܛܠܢܐ ܡܢܝܐ ܬܒܝܠܝܐ، لاعب مصنف دولياً ܒܐܗܐ ܛܐܠܬܐ ܕشطرنج، ܝܠܗ ܡܝܩܪܐ ܢܒܝܠ ܥܙܝܙ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ. ܗܘܝܬ ܒܣܝܡܐ ܪܒܝ ܫܠܝܡܘܢ ܠܕܗܝ ܬܦܩܬܐ. ܗܪ ܗܕܟ ܗܘܝ ܒܣܝܡܐ ܟܕܝܪ̈ܐ ܘܡܦܩܢ̈ܐ ܓܘ ܕܐܘܐ ܚܘܪܙܐ ܕقناة العراقية السريانية. ܚܝܠܐ ܕܐܠܗܐ ܡܪܘܟ ܚܕ ܥܕܢܐ ܒܣܝܡܬܐ. ܡܝܩܪܘܬܟ ܗܘܝܬ ܒܣܝܡܐ ܪܒܐ ܕܗܘܐ ܠܘܟ ܐܪܚܐ ܥܡܢ. ܛܠܢܐ ܘܡܠܦܢܐ ܡܝܩܪܐ ܢܒܝܠ ܥܙܝܙ، ܛܐܠܬܐ ܕشطرنج، ܝܥܢܝ ܐܢ ܒܥܝܚ ܡܫܪܚ ܒܘܬ ܫܪܫܐ، أصل ܕܝܗ ܘܫܘܪܝܐ ܕܝܗ، ܚܫܒܢ ܐܝ ܝܕܥܬܐ ܚܙܝܢ̈ܐ ܡܝܩܪ̈ܐ ܡܨܝ ܚܙܝ ܠܗ ܓܘ net، ܡܨܝ ܚܙܝ ܠܗ ܓܘ Google. ܒܪܝܢܬܐ ܝܠܗ ܓܘ ܕܣܘܘܕܐ ܒܗܘܐ ܠܝ ܚܕ ܬܘܢܝܬܐ ܒܘܬ ܕܝܗ ܟܪܝܬܐ. ܩܐ ܒܘܬ ܗܕܟܐ ܡܫܪܚ ܫܘܪܝܐ ܟܝܢܝܐ. ܒܥܝܢ ܒܩܪܢ، ܗܕܝܐ ܛܐܠܬܐ ܕشطرنج ܐܝܟ ܕܣܙܓܘܪܐ ܝܘܚ ܟܠ ܝܕܥܝ ܝܠܗ ܚܕ ܛܐܠܬܐ ܐܪܢܝܝܬܐ، ܝܥܢܝ لعبة فكرية. ܟܠܝܬܐ ܝܠܗ ܠܗܘܢܐ، ܟܠܝܬܐ ܝܠܗ ܐܡܪܚ الذكاء. ܨܦܝܝ. ܐܪܐ ܗܠ ܣܢܝܩܬܐ ܝܠܗ ܠܡܘܗܒܬܐ، موهبة، ܐܝܟ ܛܘܦܣܐ، ܙܡܪܐ ܒܥܝܐ ܝܠܗ ܩܠܐ ܒܣܝܡܐ، ܝܠܗ ܚܕ ܡܘܗܒܬܐ ܐܠܗܝܬܐ، موهبة ربانية. ܠܐ ܗܘܐ ܩܠܐ ܒܣܝܡܐ ܠܐ ܡܨܐ ܦܐܫ ܙܡܪܐ. ܛܐܠܬܐ ܕشطرنج ܣܢܝܩܬܐ ܝܠܗ ܠܗܕܟܐ ܡܘܗܒܬܐ، ܚܕ ܒܬ ܗܘܐ ܗܕܟܐ ܗܘܢܢܐ ذكي، ܝܢ ܝܠܗ ܒܢܝܬܐ ܥܠ ܐܝܬܠܘܟ ܒܥܝܬܐ، ܐܝܬܠܘܟ ܡܚܒܬܐ، رغبة ومحبة، ܒܬܪ ܗܕܟ ܒܝܠܦܬ ܠܗ ܘܒܐܡܝܢܘܬܐ بالاستمرارية بالتعلم ܦܝܫܬ ܡܢܬܝܢܐ. ܪܒܝ ܫܠܝܡܘܢ، ܡܐܟ ܕܦܩܕ ܠܘܟ، ܟܠ ܦܪܓܢܐ ܐܘ ܡܨܐ ܚܙܐ ܠܗ ܒinternet، ܝܕܥ ܠܗ ܡܘܕܝ ܝܠܗ تفاصيل ܕܐܝܐ لعبة. ܒܣ ܐܢܐ ܟܢܣܝܢܐ ܕܝܬܝ ܕܐܝܐ ܛܐܠܬܐ. ܐܢܐ ܗܡܙܡܢ ܠܘܟ ܓܢܝ، ܐܢܐ ܛܘܠܝ شطرنج ܝܗܘܐ 20 ܫܢ̈ܐ. ܝܥܢܝ ܠܐ ܦܠܦ ܠܝ، ܠܐ ܗܘܐ موهبة. ܐܝܓܗ ܕܝܠܦ ܠܘܟ ܓܘ 20 ܫܢ̈ܐ ܝܬ ܗܘܐ؟ 20 ܫܢ̈ܐ. ܝܥܢܝ ܡܨܚ ܐܡܪܚ ܠܝܬ ܗܘܐ ܡܢ ܣܘܪܘܬܐ. ܠܐ، ܠܐ، 20 ܫܢ̈ܐ ܝܗܘܐ، ܠܐ ܦܠܝܦܐ ܠܝ ܘܡܪܣܐ ܘܗܪ ܗܕܟ ܛܘܪܐ ܠܝ ܓܢܝ. ܒܣ ܐܝܬܠܘܟ أبطال عالم موهوبين ܝܗܘܐ، ܚܕܟܡܐ أبطال عالم موهوبين ܝܗܘܐ. ܩܕܡ ܕܝܠܦܝ ܩܪܝܐ ܘܟܬܒܐ، ܝܠܝܦܐ ܝܠܗ شطرنج. ܗܐ، ܐܝܬ ܚܕܟܡܐ أبطال عالم، ܟܪܠܣܢ، ܟܣܦܪܘܦ، ܐܢܝ موهوبين ܝܗܘܐ ܓܘ ܕܐܝܐ ܛܐܠܬܐ. ܘܗܪ ܗܕܟ ܝܠܗ مثلاً، ܡܨܬ ܝܠܦܬ ܛܐܠܬܐ، ܘܥܒܕ ممارسة وتدريب، ܘܦܝܫܬ ܝܥܢܝ محترف ܓܘ ܕܐܝܐ ܛܐܠܬܐ. ܪܒܐ ܨܦܝܝ. ܡܘܗܒܬܐ ܐܝܬ؟ ܐܝܬ موهبة. ܡܪܐ ܝܘܬ ܝܥܢܝ، ܐܢܐ ܦܠܛܢ ܐܘ ܝܥܢܝ ܕܐ أستنتج ܡܢ ܗܡܙܡܬܘܟ ܡܘܗܒܬܐ ܐܝܬ، ܘܒܬܪ ܗܕܟ ܝܠܗ التدريب. ܨܦܝܝ، ܡܘܕܝ ܡܢܗܪܬ ܡܝܩܪܘܬܘܟ ܐܝܓܗ ܕܚܕ ܛܠܢܐ ܝܠܗ ܫܒܪܐ، ܚܕ ܝܠܐ ܙܥܘܪܐ، ܙܥܘܪܐ، ܓܘ 8 ܫܢ̈ܐ، ܓܘ 10 ܫܢ̈ܐ ܐܢܐ ܚܙܝܢ، وغالب، قارم، يتغلب على ܚܕ ܛܠܢܐ ܕشطرنج، ܝܥܢܝ ܡܛܝܐ ܒܫܢ̈ܐ، 3 ܫܢ̈ܐ، 4 ܫܢ̈ܐ، ܐܝܐ ܡܘ ܡܢܗܪܬ ܠܗ؟ ܐܝܐ ܛܠܬܐ ܩܕܡ ܕܟܪܘܟ ܗܪ ܓܘ ܕܗܘ ܒܩܪܐ، ܝܠܗ ܛܠܬܐ ܕܗܘܢܐ، ܠܐ ܝܠܗ ܕعمر. ܝܥܢܝ ܒܪܝܢܬܐ ܝܠܗ ܗܘܢܐ ܕܗܘ ܝܠܐ ܙܥܘܪܐ 8 ܫܢ̈ܐ ܓܘ ܕܐܝܐ ܛܠܬܐ ܒܘܫ ܚܝܠܢܐ ܝܠܗ، ܒܘܫ ܪܒܐ ܝܠܗ ܡܢ ܐܝܬܢ ܛܘܬܐ ܠܕܐܝܐ. ܗܕܝܐ ܡܢܗܪܢ ܒܘܬ ܕܝܗ. ܗܕܝܐ ܐܝܬܠܢ أبطال عالم، ܝܗܘܐ ܙܥܘܪ̈ܐ، شباب ܙܥܘܪ̈ܐ، 17، 18 ܫܢ̈ܐ ܫܩܝܠܐ بطولة عالم. ܩܪܝܡܐ ܝܢܐ ܩܐ ܒܘܫ ܓܘܪ̈ܐ ܡܢܢ. ܘܗܪ ܗܕܟ ܓܘ عراق، ܐܝܬܠܢ ܛܠܢ̈ܐ ܙܥܘܪ̈ܐ، ܩܪܡܝ ܩܐ لاعبين ܓܘܪ̈ܐ، مثلاً ܓܘܪ̈ܐ ܒܫܢ̈ܐ. ܝܥܢܝ ܗܝ موجودة ܪܒܝ، ܝܥܢܝ عمر ܠܝܬ ܠܗ علاقة ܒܛܠܬܐ. ܟܠܝܬܐ ܝܠܗ ܠܗܘܢܐ ܘمستوى ܕܗܘܢܐ. ܗܘܢܐ وذكاء ܕܝܗ. ܪܒܐ ܨܦܝܝ. ܓܘ ܬܒܝܠ ܡܐ ܝܠܗ ܗܘ ܓܒܐ، الجهة، ܝܥܢܝ ܐܢ ܝܠܗ ܚܘܝܕܐ، اتحاد، ܐܢ ܝܠܗ ܡܘܬܒܐ، مجلس، ܗܘ ܚܝܪܘܬܐ ܐܘ يشرف، ܝܥܢܝ ܡܪܝܙ ܛܐܠܬܐ ܕشطرنج ܥܠ ܫܘܝܐ ܬܒܝܠ، على مستوى العالم ܝܥܢܝ. ܗܪ ܡܐܟ ܛܘܠܝܬ̈ܐ ܐܚܪ̈ܢܐ، ܟܠ ܐܝܬܠܗ اتحاد ܓܢܗ، اتحاد شطرنج دولي. ܐܝ ينظم بطولات العالم وبطولات أولمبياد، ܐܝܬ أولمبياد خاص شطرنج ܝܠܗ. ܟܠܗ ܕܘܢܝܐ ܡܫܪܟܐ. أولمبياد؟ أولمبياد شطرنج. يعني ܠܝܬ ܠܗ علاقة ܒܐܝ أولمبياد ܓܘܢܝܐ ܐܘ ܝܕܝܥܐ. ܐܝ ܚܕ ܓܢܗ واضحة ܝܠܗ، ܗܐ، ܒܝܕܥܝܐ. ܐܝ ܡܪܝܙܐ بطولات شطرنج، ܝܠܗ ܬܠܬܐ نوع من شطرنج، ܝܠܗ Blitz، Rapid، ܝܠܗ Classic. ܐܢ ܐܕܫ̈ܐ أنواع، أنواع شطرنج ܝܠܗ. المعتمد ܕܝܗ أنواع بطولات. أنواع ܗܝ بطولات. ܐܢ المعتمد ܕܝܗ كبطل عالم ܝܠܗ Classic. Game ܝܪܝܟܐ. 70 دقيقة. ܟܠ لاعب 70 دقيقة مع زيادة 30 ثانية ܛܠܬܐ ܛܠܬܐ. ܐܝܬܠܘܟ Rapid ܝܠܗ 15، 20 دقيقة. ܒܘܫ ܚܕܟܡܐ ܝܠܗ ܒܨܘܪܐ من دقائق. ܐܝܬܠܘܟ Blitz ܝܡܪܝ ܠܗ خاطف، 3 دقيقة زائد 2 ثانية. ܐܝ ܝܡܪܝ ܠܗ Blitz خاطف ܝܡܪܝ ܠܗ. ܪܒܐ ܨܦܝܝ. ܠܕܐܢܝ ܥܒܕܝ اعتماد الاتحاد الدولي للشطرنج. ܪܒܐ ܨܦܝܝ. ܐܢ ܬܠܬܐ ܐܕܫ̈ܐ أنواع ܝܠܗ ܥܠ ܫܘܝܐ ܠܚܘܕܝܐ فردي ܝܢ ܐܦ ܥܠ ܫܘܝܐ فرقي منتخبات؟ لا، لا، الفرق الفردي ܝܠܗ. ܬܪܘܝ. ܬܪܘܝ. ܐܝܬܠܘܟ فرق ܪܒܝ ܒܚܠܛܐ، أربعة لاعبين ܝܠܗ ܟܠ تشكيلات، يعني مثلا ܐܡܪܚ منتخب. ܐܝܬܠܘܟ أندية ܡܝܢܐ ومنتخب. ܡܐܟ ܕܝܠܗ ܓܘܬܐ ܕܐܩܠܐ. ܟܠ ܐܬܪܐ ܐܝܬܠܗ منتخب، ܐܪܒܥܐ ܛܠܢ̈ܐ ܘܚܕ احتياط. ܩܡܬܐ ܬܪܝ احتياطي، ܕܝܢ ܡܨܪܝܐ ܦܝܫܠܗ ܚܕ احتياط. ܗܪ ܗܕܟ أندية ܡܝܢܐ ܟܠ ܐܪܒܥܐ ܛܠܢ̈ܐ ܐܝܬܠܗ ܚܕ احتياط. ܪܒܐ ܨܦܝܝ. ܐܢܝ ܝܡܪܝ فرق. وفردي ܚܕ يمثل ܐܬܪܐ. ܚܕ لاعب. ܪܒܐ ܨܦܝܝ. ܐܢܐ ܩܡܘ، ܝܥܢܝ، ܐܡܪܝ ܐܝ جهة ܐܘ ܓܒܐ ܕܥܒܕ ܚܝܪܘܬܐ إشراف، ܐܡܪܘܟ ܚܕ ܚܘܝܕܐ ܝܠܗ. ܐܚܪܢܐ ܝܕܥܢ ܐܝܬ ܚܕܟܡܐ ܛܠܝܬ̈ܐ ܐܝܟ ܛܘܦܣܐ ملاكمة، ܐܝܬ ܙܘܕܐ ܡܢ ܚܕ ܓܒܐ ܥܒܕ إشراف ܐܠܗ. ܝܥܢܝ ܓܘ ملاكمة ܐܝܬܢ ܚܘܝܕܐ ܬܒܝܠܝܐ، اتحاد دولي، ܐܝܬܢ ܡܘܬܒܐ ܬܒܝܠܝܐ، المجلس العالمي للملاكمة، ܐܝܬܢ ܐܣܪܐ ܬܒܝܠܝܐ ܐܘ ܐܣܪܬܐ رابطة. ܐܝܢܐ ܓܘ شطرنج ܐܡܪܬ ܚܕ ܝܠܗ، ܚܕ ܚܘܝܕܐ ܝܠܗ. ܟܠܗ ܙܒܢܐ ܚܕ ܚܘܝܕܐ ܝܗܘܐ، ܝܥܢܝ ܚܕ جهة ܗܘܐ. ܐܝܬ ܚܕ ملاحظة ܪܒܝ، ܓܘ ܥܕܢܐ ܕكاسباروف ܒܥܝ ܥܒܕ ܚܕ ܚܘܝܕܐ ܐܚܪܢܐ. كاسباروف ܝܠܗ ܚܕ من أبطال العالم، أبطال العالم، بالشطرنج، 80. ܙܒܢܐ ܐܘ 80. 80، نهاية 70، بداية 80، ܗܠ 90. ܡܘܕܝ ܝܠܗ ܗܘܝܐ؟ ܗܘ ܦܪܝܫ ܠܗ ܡܢ اتحاد، ܒܥܝ ܥܒܕ ܚܕ اتحاد ܓܢ ܕܝܗ. ܚܕ ܡܬܚܐ ܟܪܝܬܐ ܓܪܝ كاسباروف. ܓܪܝ كاسباروف. ܦܫܝܠܐ ܝܠܗ، ܠܐ ܝܕܥܢ ܥܕܢܐ ܕܝܗ ܒܘܕܝ سبب، ܓܚܬܐ ܕܥܪܗ ܠܕܐܘܐ اتحاد ܦܝܫܠܗ. ܘܩܡܘܕܝ ܗܘܐ ܥܒܕܐ ܚܕ ܚܘܝܕܐ ܚܕܬܐ، ܝܥܢܝ ܐܝܟ ܕܪܩܘܒܠܘܬܐ، اعتراض ܠܚܘܝܕܐ ܬܒܝܠܝܐ؟ ܠܐ، ܠܐ، ܐܬܘܐ ܬܚܡܢܝܬ̈ܐ ܕܓܢܗ، ܒܥܝ ܥܒܕ ܬܚܡܢܝܬ̈ܐ ܕܓܢܗ، ܒܥܝ ܡܛܘܪܢ ܗܘܐ ܠܗ. ܪܒܐ ܨܦܝܝ. ܗܕܝܐ، ܫܒܘܩ ܡܢ ܓܙܝܪܘܝܬ̈ܐ، بطولات ܐܡܪܚ، ܝܥܢܝ ܥܠ ܫܘܝܐ ܕܟܠ ܚܕ ܐܬܪܐ، على مستوى كل دولة، ܘܥܠ ܫܘܝܐ ܕܒܠܟܐ قارات، ܐܡܪܘܟ ܐܝܬܢ أولمبياد ܕشطرنج، ܘܐܝܬܢ ܗܡܘܢܐ ܝܘܢ ܬܘܐ، ܝܥܢܝ ܐܡܪܚ ܓܙܝܪܘܝܬ̈ܐ ܬܒܝܠܝ̈ܐ، بطولة عالمية. ܝܥܢܝ ܟܡܐ ܝܢܐ ܐܢ بطولات، ܝܢ ܡܘܕܝ ܝܠܗ ܐܢ ܪܫܝܐ الرئيسية ܓܘ ܢܝܫܐ ܕܐܘܐ ܒܘܩܪܐ ܝܠܗ، ܩܕ ܚܙܝܢ̈ܢ ܚܒܝ ܘܝܕܥܝ ܕܐܟܝ ܦܐܫ ܚܘܫܒܢܐ ܐܘܐ ܛܠܢܐ ܝܠܗ، ܝܥܢܝ بطل العالم بالشطرنج، تصنيف ܝܠܗ، ܢܘܩܙܐ ܝܠܗ، نقاط ܝܠܗ، ܘܗܪ ܗܕܟ ܥܠ ܫܘܝܐ ܕܓܘܒܝܐ منتخبات، ܝܢ ܥܠ ܫܘܝܐ ܝܗܠܝܐ فرقي، ܕܐܟܝ ܦܐܫ ܚܘܫܒܢܐ بطل العالم ܓܘ شطرنج؟ ܫܪܚ ܡܢ ܐܬܪ̈ܘܬܐ، تصفيات ܐܬܪ̈ܘܬܐ. ܐܝ ܓܒܝܬܐ ܕبطل عالم. ܐܝ ܥܠ ܫܘܝܐ ܬܒܝܠ ܡܫܪܚ ܡܢ ܐܬܪ̈ܘܬܐ. ܡܢ ܐܬܪ̈ܘܬܐ. ܐܝܬܢ ܟܠ ܐܬܪܐ ܝܗܒ تصفيات ܓܢ ܕܝܗ. ܒܓܒܐ بطل، ܐܡܪܚ مثلا عراق، بطل عراق، مثل عراق ببطولة العالم. ܪܒܐ ܨܦܝܝ. ܘܗܪ ܗܕܟ ܟܠ ܐܬܪ̈ܘܬܐ ܐܚܪ̈ܢܐ. ܐܬܪ̈ܘܬܐ، ܗܐ. ܓܘ ܕܐܢܝ ܐܬܪ̈ܘܬܐ ܐܚܪ̈ܢܐ، ܒܨܦܝ ܬܪܝ ܛܠܢ̈ܐ ܒܣ. ܬܪܝ ܛܠܢ̈ܐ، ܐܝ ܐܡܪܝ نهاية عالم. ܟܠ ܬܪܝ ܫܢ̈ܐ ܫܪܝܐ ܐܝ بطولة. ܟܠ ܬܪܝ ܫܢ̈ܐ. ܟܠ ܬܪܝ ܫܢ̈ܐ ܝܠܗ. ܩܡ ܕܐܟܝ تصفيات ܡܐܟ ܕܐܡܪܝ ܩܐܠܘܟ. ܐܢܐ ܬܪܝ ܒܚܕܕܝ بطولة، ܝܥܢܝ بطل عالم ܛܠܝ 12 ܓܝܡ̈ܐ، 12 جولات. ܗܘ ܕܡܝܬܐ ܠܗ 6.5 ܗܘ ܝܠܗ ܩܪܝܡܐ. ܢܘܩܙܐ، نقاط، 6.5 ܢܘܩܙܐ ܘܦܠܓܐ. ܘܐܢ ܓܪܫ ܠܗ تعادل، ܐܝܬܢ، ܐܝ كلاسيك ܝܠܗ. ܕܝܪܝ ܡܘܕܝ rapid، ܐܝ ܕܡܘܕܟܪܝ ܩܐܠܘܟ. وقت ܒܘܫ ܒܨܘܪܐ. ܘܐܢ ܓܘܓ ܠܗ ܓܚܬܐ تعادل rapid، ܐܙܠ blitz. ܘܐܢ ܓܘܓ ܠܗ blitz، ܐܝܬܢ ܚܕ نوع ܐܚܪܢܐ. ܛܠܝ 5 دقيقة، 4 دقيقة. 5 ܐܢܐ مثلا، ܒܫܩܠܢ ܟܘܡܐ، 5. ܚܘܪܐ ܒܫܩܠ 4 دقيقة. ܐܝ ܒܚܣܡܐ ܠܗ بطولة العالم. ܐܝ بطولة ܛܠܬܐ ܐܚܪܝܬܐ. ܐܝ ܝܠܗ ܥܠ ܫܘܝܐ ܕܚܕ ܦܪܨܘܦܐ. ܚܕ ܦܪܨܘܦܐ، فردي. أفراد، ܗܐ. فردي. ܘܥܠ ܫܘܝܐ ܕܝܗܠܐ فرق، ܝܥܢܝ منتخبات، دول. ܐܝܢ فرق ܠܝܬܢ كأس عالم، ܐܝܬܢ أولمبياد. ܓܘ أولمبياد ܐܘܦ ܐܝ ܟܠ ܬܪܝ ܫܢ̈ܐ ܝܠܗ. ܫܪܟܝ ܟܠ ܐܬܪ̈ܘܬܐ، ܐܝ ܠܝܬ تصفيات، ܟܠܗ ܫܪܟܝ ܡܘܚܕܬܐ. ܛܠܝ ܠܗ ܡܢ، ܚܫܒܬܝ 15 جولة. 15 ܐܘ 13 فردي، ܝܥܢܝ ܠܝܬ 14. ܠܘ 11، ܠܘ 13، ܠܘ 15. ܗܘ ܕܡܬܐ ܒܘܫ نقاط ܪܒܐ، ܗܘ ܒܫܩܠ ܡܐܟ ܓܘܬܐ ܕܐܩܠܐ. دوري، ܕܐܟܝ ܫܩܠ نقاط، ܗܘ ܒܘܫ ܪܒܐ، ܗܘ ܒܫܩܠ. ܗܕܐ ܐܕܝܘܡ ܝܘܡܐ، ܝܘܚ ܐܡܪܚ ܓܘ ܦܠܓܐ ܬܪܝܢܐ ܕܫܢܬܐ 2023. ܐܝܢܝ ܝܠܗ ܓܙܝܪܐ ܝܢ بطل العالم ܓܘ شطرنج ܐܝܟ ܦܪܨܘܦܐ كفرد، ܘܐܝܢܝ ܝܠܗ ܗܘ ܝܗܠܐ ܝܢ ܓܘܒܝܐ ܝܢ فريق أو منتخب؟ بطل عالم 10 ܫܢ̈ܐ ܐܚܪ̈ܝܐ ܡܢ 2013، ܝܗܘܐ ܟܪܠܣܢ، مشهور ܝܠܗ ܟܪܠܣܢ. ܫܡܗ؟ ܟܪܠܣܢ، نرويجي. ܟܪܠܣܢ ܡܢ النرويج، ܡܢ النرويج، ܪܒܐ ܨܦܝܝ. ܫܢܬܐ، ܐܝܐ ܫܢܬܐ ܐܝܬ ܗܘܐ كأس العالم، ܫܢܬܐ 2022، ܕܥܒܪܗ ܝܠܗ. ܕܥܒܪܗ ܫܢܬܐ 2022. ܗܘ ܠܐ ܡܫܘܪܟ ܠܗ. ܗܒܠܗ مجال ܩܐ ܛܠܢ̈ܐ ܐܚܪ̈ܢܐ. ܛܠܢ̈ܐ ܚܕܬ̈ܐ، ܝܥܢܝ. ܛܠܢ̈ܐ ܝܘܡܪܐ، ܐܢ ܝܥܢܝ ܩܐ ܟܝܦܐ ܝܠܗ ܠܐ ܡܫܘܪܟ ܠܗ، 10 ܫܢ̈ܐ، ܝܐ ܡܐ ܠܐ ܡܫܘܪܟ ܠܗ. ܣܝܩ ܠܗ ܚܕ صيني، ܫܡܗ ܕܝܡܘ، ܗܘ ܫܩܝܠܐ ܠܗ بطولة. ܨܝܢܝܐ ܝܠܗ ܕܝܡܘ. ܩܪܡ ܠܗ ܩܐ روسي. ܗܕܝܐ بطل حالياً روسي. ܘܥܠ ܫܘܝܐ ܕܓܘܒܝܐ منتخبات أو فرق، ܡܘܕ ܐܬܪܐ ܝܠܗ، ܡܘܕ دولة ܝܠܗ ܡܬܩܕܡܢܬܐ، ܝܥܢܝ، أولمبياد ܐܚܪܝܬܐ ܫܩܝܠܐ ܠܗ أمريكا. أمريكا. أمريكا ܛܠܢ̈ܐ ܕܝܗ ܟܠܗ، ܝܥܢܝ، ܓܘܒܝܐ ܝܠܗ ܡܢ ܐܬܪ̈ܘܬܐ ܐܚܪ̈ܢܐ ܡܬܝܐ ܝܠܗ. مجنسين، ܝܥܢܝ؟ ܡܢ صيني ܝܠܗ، ܡܢ مجنسين. مجنسين. ܪܒܐ ܨܦܝܝ. ܝܥܢܝ ܐܢܐ ܓܘ ܬܚܡܢܬܝ ܐܕܝܘܡ ܐܝܐ ܚܠܩܬܐ ܒܥܒܕܢ ܗܘܐ ܠܗ ܬܪܝ ܣܗܡ̈ܐ ܘܗܪ ܗܘܢ ܥܒܕ ܠܗ ܬܪܝ ܣܗܡ̈ܐ. ܣܗܡܐ ܩܕܡܝܐ ܒܗܘܐ ܒܘܬ ܛܐܠܬܐ ܕشطرنج ܓܘܢܐܝܬ، ܩܕ ܚܙܝܢ̈ܐ ܡܝܩܪ̈ܐ ܗܘܝ ܠܗܘܢ ܚܕ فكرة، ܘܣܗܡܐ ܬܪܝ ܒܗܘܐ ܒܘܬ ܡܙܠܬܐ ܕܡܝܩܪܘܬܘܟ ܓܘ ܕܐܘܐ ܓܓܠܐ، ܓܘ ܕܐܘܐ مجال. ܨܦܝܝ، ܗܕܝܐ ܐܬܐ ܠܗ ܠܒܠܝ ܚܕ ܒܘܩܪܐ، ܗܕܝܐ ܛܐܘܠܬܐ ܕشطرنج ܝܠܗ ܓܘܢܐܝܬ فردية. ܝܥܢܝ ܐܝܬܢ ܝܗܠܐ فرق، منتخبات، ܐܝܢܐ ܝܠܗ ܝܥܢܝ ܚܕ ܦܪܨܘܦܐ فردية ܘܝܠܗ ܛܐܠܬܐ ܕܗܘܢܐ. رياضة عقلية. ذهنية. ذهنية. ܠܐ ܝܠܗ ܣܢܝܩܬܐ ܒܢܝܢ̈ܐ ܬܚܬܝ̈ܐ، بنى تحتية، ملاعب، قاعات تدريب على القوة، نظام غذائي صحي وعلمي، ܐܝܟ ܕܝܠܗ ܛܐܠܝܬܐ ܕفرق جماعية، ܝܥܢܝ ܓܘܬܐ ܕܐܩܠܐ، ܓܘܬܐ ܕܣܠܬܐ، ܓܘܬܐ، ܠܐ ܝܠܗ ܣܢܝܩܬܐ ܠܕܐܢܝ بنى تحتية ومنشآت متطورة. ܚܕ ܦܪܨܘܦܐ ܝܠܗ ܒܓܢܗ ܗܘ ܘܗܘܢܐ ܕܝܗ. ܩܡܘܕܝ ܡܢ، ܝܥܢܝ، تبعيات ܕܝ، متابعات ܕܝ ܣܗܡܐ ܙܘܕܐ ܕܐܬܠܝܛ̈ܐ ܓܙܝܪ̈ܐ، أبطال، ܝܗܘܝ ܡܢ ܕܐܢܝ ܐܬܪ̈ܘܬܐ ܡܬܩܕܡܢ̈ܐ، دول المتقدمة، ܝܥܢܝ، ܓܘ ܕܘܢܝܐ، ܐܡܪܝܟܐ ܝܠܗ، ܪܘܣܝܐ ܝܠܗ، صين ܝܠܗ، ܝܘܪܘܦ ܝܠܗ، ܠܐ ܚܙܝ ܚܕ ܝܘܡܐ ܚܕ ܦܝܫܐ بطل العالم، ܐܘ مثلاً ܡܢ ܩܒܪܨ، ܝܢ ܡܢ فيتنام، ܝܢ ܡܢ ܚܕ ܡܢ ܐܬܪ̈ܘܬܐ ܕܐܡܪܝ ܠܗ العالم الثالث، ܝܢ الدول النامية. ܐܝܬ ܗܕܟܐ، ܝܥܢܝ، مفهوم إنه أبطال العالم ܣܗܡܐ ܙܘܕܐ ܗܘܝ ܡܢ ܕܐܢܝ بلدان متقدمة. فܐܢ ܝܠܗ ܗܕܟܐ ܩܡܘ؟ ܣܒܒ ܝܠܗ ܓܘ ܐܬܪ̈ܘܬܐ متقدمة، ܡܐܟ ܕܐܡܪܘܟ، خاصة أوروبا. ܐܡ ܛܐܠܬܐ ܕشطرنج ܝܠܗ، ܐܝ ܒܘܫ دول ܕܝܠܗ متطورة ܓܘ ܕܝܗ ܝܠܗ أوروبا. أسباب ܝܠܗ ܐܝܬܠܗ ܓܘ، ܝܥܢܝ ܓܘ منهاج دراسي ܕܝܢ ܐܝܬܠܗ ܚܕ ܡܢ نوع درس ܓܘ منهاج دراسي. ܡܢ ܙܥܘܪܘܬܐ ܝܥܢܝ، ܬܠܡܝ̈ܕܐ ܫܒܪ̈ܐ؟ ܡܢ ܥܠܝܡܘܬܐ؟ ܡܢ ܥܠܝܡܘܬܐ. شباب. ܐܝܬ درس ܩܕܡܝܐ ܘدرس ܬܪܝ ܗܪ ܗܕܟ. ܐܝܬܠܗܘܢ ܓܘ ܡܕܪܫܝܬܐ ܚܕܪܫܐ ܕشطرنج. والجامعات ܗܡ ܐܝܬܠܗ. ܘܐܦ ܓܘ ܒܬܝ̈ ܨܘܒܐ. ܡܐܟ جبر ܝܠܗ ܘܡܐܟ هندسة، ܝܥܢܝ درس شرحي ܝܠܗ ومدرسين ܡܠܦܝ ܩܐ طلاب ܐܝ ܛܐܠܬܐ. ܫܒܘܩ ܡܢ ܕܐܝܐ ܒܐܙܠܬ ܠحدائق عامة وكافتريات ܒܚܙܬ شطرنج. ܘܗܪ ܗܕܟ أندية ܕܝܢ ܝܠܗ تدريب ܚܕ نوع خاص ܩܐ، ܝܥܢܝ ܚܕ اهتمام دولة ܝܥܒܕܝ ܠܗ ܩܐܠܢ. ܐܝܐ ܣܒܒ ܝܠܗ ܐܢܝ ܛܠܢ̈ܐ ܕܝܠܗ ܩܕܡܝ مستوى ܓܘ عالم. ܘܐܝ ܕܡܟܬܚܪܘܟ ܪܒܝ، ܐܡܪܘܟ ܩܡܘ ܠܐ ܝܠܗ ܡܐܟ، ܝܥܢܝ ܐܝܐ ܛܐܠܬܐ ܛܐܠܝܬܐ ܐܚܪܢܐ جماعية. جماعية ܘܠܐ ܒܥܝܐ ܠܗ مصرف. ܗܕܝܐ ܐܢܐ ܐܡܪܢܘܟ نادي أكاد. ܗܕܝܐ كرة السلة ܪܒܐ صارف ܙܘܙ̈ܐ. مثلاً ܪܒܐ صارف ܙܘܙ̈ܐ، ممكن ܡܬ نتيجة، ممكن، ܝܥܢܝ ܐܝ مطلوب ܝܠܗ. سلة طائرة مطلوب مصرف فريق ܝܠܗ. ممكن ܡܬ نتيجة، ممكن ܠܐ ܡܬ. ܐܚܢܝ ܗܪ ܗܕܟ مصرف ܕܝܢ ܒܘܫ قليل، ممكن ܡܬ نتيجة. ܘܐܚܢܝ نتائج ܕܝܢ ܪܒܐ ܨܦܝܝ ܓܘ نادي أكاد. ܝܥܢܝ ܕܝܪܚ ܠܣܗܡܐ ܬܪܝ ܐܝ نتائج، ܒܣ ܐܬܐ ܠܗ ܡܐܟ ܠܒܘܩܪܘܟ ܗܘܐ. ܟܠܝܬܐ النتائج ܘܠܐ ܝܠܗ ܟܠܝܬܐ المصرف. ܝܥܢܝ ܪܒܐ ܒܣܝܡܐ. ܝܥܢܝ ܓܘ أولمبياد ܛܐܘܠܝܬܐ ܓܘܢܝܐ ܐܚܪܢܐ، ܠܐ ܕشطرنج، أولمبياد ܟܝܢܝܐ ܓܘ ܕܘܢܝܐ، ܪܒܐ ܡܢ ܐܬܪ̈ܘܬܐ ܝܪܟܙܝ ܥܠ ܛܐܠܝܬܐ ܐܡܪܚ فردية. ܣܒܒ ܚܕ ܛܠܢܐ ܝܠܗ، ܠܐ ܪܒܐ ܝܦܪܛ ܐܠܗ ܕܝܗ ܡܝܬܐ ܠܘܟ ميدالية ܕܕܗܒܐ. ܐܝܢܐ ܝܗܠܐ ܕܓܘܬܐ ܕܐܩܠܐ 30، 40 ܦܪ̈ܨܘܦܐ ܗܘܝ، ܡܢ ܡܠܦܢ̈ܐ، ܡܢ ܐܣܝܘܬܐ، ܡܢ، ܘܒܠܟܐ ܕܡܝܬܐ ܚܕ ܡܢܕܝ، ܓܡܟܐ ܘܠܐ ܛܠܢܐ. ܓܡܟܐ ܚܕ ܐܪܩܢܐ ܕ100 ܡܬܪ̈ܐ، ܟܡܐ؟ ܐܫܬܐ ميداليات. ܐܫܬܐ ميداليات، ܘܦܝܫ ܠܗ مشهور ܟܠ ܕܘܢܝܐ. ܗܘܐ تركيز ألعاب فردية، ܪܒܐ ܕܘܙ ܝܘܬ. ܘܐܢܐ، ܝܥܢܝ، ܐܝܓܗ ܕܐܡܪܝ ܐܬܪ̈ܘܬܐ ܡܬܩܕܡܢ̈ܐ ܩܡܘ ܗܘܝ ܠܗ ܩܕܡܐ، ܒܠܟܐ ܕܚܙܝܢ̈ܐ ܡܝܩܪ̈ܐ ܕܐܡܪܝ ܐܘܐ ܡܘܕܝ ܒܘܩܪܐ ܝܠܗ، ܐܢܝ ܕܐܟܝ ܝܠܗ ܦܝܫܐ ܡܬܩܕܡܢ̈ܐ؟ ܠܐ، ܡܥܢܝܐ ܕܗܘ ܥܡܐ، ܗܘ ܥܡܐ، ܒܢܝ̈ ܥܡܐ ܝܠܗ ܐܢܫ̈ܐ ܗܘܢܢ̈ܐ، مستوى ذكاء ܟܣܠܗ ܝܠܗ عالي، ܡܢ ܗܕܟ تطور. اهتمام ܡܢ دولة ܪܒܝ. ܗܐ، ܐܝܢܐ ܝܥܢܝ ܡܥܢܝܐ ܗܡܙܡܬܝ ܐܝܬܢ ܪܒܐ ܐܬܪ̈ܘܬܐ ܦܩܝܪ̈ܐ، ܡܢ ܕܐܢܝ ܐܬܪ̈ܘܬܐ ܕܐܡܪܚ ܠܗܘܢ ܙܥܘܪ̈ܐ ܘܦܩܝܪ̈ܐ ܓܘ ܕܘܢܝܐ، ܒܪܝܢܬܐ ܝܠܗ ܕܓܘ ܕܗܘ ܥܡܐ ܕܝܗ ܦܠܛܝ ܚܕܟܡܐ ܐܢܫ̈ܐ ܐܦ ܐܢܝ ܗܘܢܢ̈ܐ ܡܨܝ ܦܪܫܝ. هند، صين. يتميزون ܓܘ مجالات. ܪܒܐ ܨܦܝܝ. ܐܝܟ ܕܐܡܪܝ ܩܡ ܚܕܟܡܐ، ܝܥܢܝ ܗܘܢ ܥܒܝܕ ܠܗ ܐܝܐ ܚܠܩܬܐ ܬܪܝ ܣܗܡ̈ܐ. ܣܗܡܐ ܩܕܡܝܐ ܒܘܬ ܛܠܬܐ ܕܫܛܪܢܓ ܓܘܢܐܝܬ، ܣܗܡܐ ܕܬܪܝ ܒܗܘܐ ܒܘܬ ܡܙܬܐ ܕܡܝܩܪܘܬܘܟ. ܩܕܡ ܚܬܡܚ ܠܗ ܣܗܡܐ ܩܕܡܝܐ، ܐܝܬܠܝ ܚܕܟܡܐ ܫܘܐܠ̈ܐ ܝܢ ܒܘܩܪ̈ܐ ܐܡܪܚ ܣܘܪܗܒܐ، ܝܢ ܡܠܝܙܢ̈ܐ، سريعة. ܝܗܒܬ ܗܘܐ ܠܝ ܦܘܢܝܐ ܐܠܝܗܝ، ܡܝܩܪܐ ܢܒܝܠ. ܫܘܐܠܐ ܩܕܡܝܐ، ܓܘ ܛܠܬܐ ܕܫܛܪܢܓ ܒܪܝܢܬܐ ܝܠܗ ܕܚܕ ܛܠܢܐ ܡܨܐ ܩܪܡ ܒܢܩܠܬܝܢ، يحقق الفوز بنقلتين؟ ܗܐ، ܒܣ ܐܬܝ ܠܡܪܝܘܙܐ، ܝܥܢܝ، ܠܐ ܓܘ ܛܠܬܐ. مثلا، ܐܢܐ ܡܪܝܙܢܐ. بترتيب، يعني، بترتيب، ܒܣ ܓܘ ܛܠܬܐ ܠܐ، مستحيل. ܗܝ، إلا في باتفاق أو بترتيب، أما ܐܢ ܬܪܝ منافسين، ܠܐ، ܠܐ ܗܘܝܐ. ممكن أربع خمس نقاط ܒܪܐ ܓܘ ܛܠܬܐ. ܐܝܢܐ ܬܪܝ ܠܐ. ܬܪܝ زحمة. ܨܦܝܝ. ܡܨܝܢܬܐ ܝܠܗ ܕܒܪܐ تأجيل ܓܘ ܛܠܬܐ ܟܕ ܚܕ ܡܢ ܛܠܢ̈ܐ ܪܓܫ ܠܗ ܒܓܢܗ، ܠܐ ܝܠܗ ܪܗܬ، ܒܠܟܐ ܕܚܕܟܡܐ ܐܚܪܢܐ ܒܫܢ̈ܐ، يشعر بدوخة، يصاب بإغماء، ܗܘܝܬܐ ܝܠܗ ܗܕܟܐ حالة؟ ܝܥܢܝ ܟܠ بطولة ܐܝܬܢ قوانين ܕܝܗ بطولة. مثلا ممكن ܐܝܬ نقاط، مثلا ܚܕ ܗܘ ܡܪܝܐ ܡܢܕܝ ܥܒܕ انسحاب، ܓܪܫ ܠܗ ܓܢܗ ܕܝܗ. ܒܣ انسحاب نهائي ܦܐܫ ܚܣܝܪܐ؟ طبعا، ܗܐ، خاسر. ܗܐ، ܘܐܢ ܗܘܐ اتفاق مثلا تعادل ܥܒܕܝ ܓܘ ܕܗܝ جولة، ܗܝ جولة ܐܚܪܢܐ ܠܐ كمل، ممكن ܐܝܬ ܗܕܟܐ اتفاقات. ܚܕ ܐܝܬܠܗ ضغط ܘܪܓܫܐ ܝܠܗ، ܣܩܠܗ ضغط، ܝܟ ܟܚܠܗ ܣܢܝܩܐ ܝܠܗ ܚܕ ܡܢܝܚܬܐ 5 دقيقة، ܫܬܐ ܝܠܗ ܚܕ ܓܠܨ ܡܝܐ، ܠܐ ܗܘܝܐ؟ وارد ܝܠܗ 5 دقيقة. ܗܘܝܐ. ܗܐ، ܐܝܬܠܢ ܛܠܢ̈ܐ ܡܫܠܡܢ̈ܐ، ܝܙܠܝ ܡܨܠܝ ܘܝܐܬܝ ܛܠܬܐ موجودة. ܗܘܝܐ، ܝܥܢܝ، ܐܦ ܓܘ ܡܠܘܐܐ ܬܘܕܝܬܢܝܐ وما يترتب عليها. ܒܣ ܡܘܕܝ ܓܘܓ الوقت. وقت ܚܘܫܒܢ ال time. ܪܒܐ ܨܦܝܝ. ܡܡܠܠܐ، ܗܡܙܡܬܐ ܒܝܠ ܛܠܢ̈ܐ أثناء المباراة يجوز؟ ܠܐ. نقاش، حوار؟ ܠܐ، خارج اللعبة ܠܐ. ممكن مثلا، ܒܥܝܢ ܐܝ ܣܘܣܬܐ ܠܐ ܝܠܗ ܒܕܘܟܐ، ܒܢ ܡܪܚܨܬܟ ܒܣ ܡܬܢ ܒܕܘܟܐ، ܐܝ ܡܢܕܝܢ̈ܐ ܗܝܬ. مثلا ܐܝܬ نقلة غير قانونية، ܐܡܪ ܩܐ ܕܝܝ ܐܝ نقلة غير قانونية. ܡܢܕܝܢ̈ܐ تخص شطرنج، ܒܣ غير ܡܢܕܝܢ̈ܐ ܠܐ، غير ܐܢܝ تخص شطرنج ܝܠܗ قصدي، ܠܐ ܗܡܙܡ ܒܚܕ ܡܠܘܐܐ ܐܚܪܢܐ. ܒܘܬ شطرنج ܡܨܬ ܐܡܪܝ مثلا ܐܕܝܐ ܐܢܐ ܐܬܚ ܛܘܠܐ، ܗܘ ܓܘ ܦܠܓܐ ܛܠܬܐ. مثلا ܛܥܘܢܚ، ܐܗܐ، ܒܝܕܥܝܐ ܝܘܢ ܡܘܕܝ ܬܚܡܘܢܐ، ܒܣ ܠܐ ܚܫܒܬ ܐܦ ܐܢܐ ܗܘܢ ܥܒܝܕܐ حساب ܕܝܝ. ܝܠܗ، ܝܥܢܝ مخالفة وخاسر. ܠܐ ܗܘܝܐ. ܠܐ ܗܘܝܐ. ܐܚܪ ܐܘܐ ܒܘܩܪܐ ܐܚܪܢܐ ܒܘܬ ܕܐܗܐ ܝܠܗ. ܐܝܬܢ ܚܕܐ ܐܘܪܚܐ ܕܡܟܪܒܬܐ ܕخصم، ܝܥܢܝ استفزاز ܕܝܗ، ܐܝܢܐ ܩܢܘܢܝܬܐ ܝܠܗ ܠܐ ܡܨܝ حكام ܝܢ ܩܢܘܢܐ يحاسب؟ ممكن ܩܕܡ ܛܠܬܐ، ܩܕܡ ܫܪܝܐ، ܥܒܕ ܠܗ ܚܕ استفزاز ܚܕ ܡܢܕܝ، ܒܣ ܓܘ ܛܠܬܐ ܠܐ، ܠܐ ܗܘܝܐ. ܝܥܢܝ ܓܘ ܛܘܠܬܐ ܠܐ ܗܘܝܐ. ܓܘ ܛܘܠܬܐ ܥܒܕ ܠܗ ܚܕ حركة، ممكن ܫܩܠ ܕܝܗ ܡܚܣܪ. ܪܒܐ ܨܦܝܝ. ܫܘܐܠܐ ܐܚܪܝܐ، ܐܝܬܢ ܬܪܝ عوامل ܓܘ ܩܪܡܬܐ ܓܘ شطرنج. ܚܕ ܡܢܗ ܝܠܗ ܗܫܝܪܘܬܐ، ذكاء ܕܚܕ ܛܠܢܐ. ܐܚܪܬܐ ܝܠܗ ܦܘܕܐ، أخطاء ܕܥܒܕ ܠܗܘܢ ܛܠܢܐ ܐܚܪܢܐ. ܐܝܢܝ ܡܢܗ ܒܘܫ ܪܒܐ مأثرة ܩܕ ܩܪܡ ܛܠܢܐ؟ ܐܘ سؤال آخر، ܐܣܝܪܐ ܠܒܘܬ ܕܐܗܐ ܪܒܝ. ܐܕܝ ܐܣܝܪܐ ܝܠܗ، ܐܡܪܝ ܬܪܝ ܝܠܗ تماما. ܐܕܝ ܐܢܐ مثلا ܐܢܐ ܡܛܘܠܐ ܘخطط ܠܝ، ܫܒܘܩܢ مجبور رسيل ܕܝܝ، ܐܡܪܚ رسيل، ܠܐ ܐܡܪܝ خصم ܓܘ شطرنج، رسيل مغالط. ܐܝܓܗ ܕܐܢܐ ضغطܢ ܐܠܗ، ܥܒܕܢ تكتيك ܐܠ ܕܝܗ، ممكن مغالط، ܦܝܫܐ ܩܪܡܬܐ سهولة. ܐܘܟܝ، ܪܒܐ ܨܦܝܝ. ܗܕܝܐ ܒܘܩܪܐ ܐܘܐ ܒܗܘܐ ܗܘ ܐܚܪܝܐ، ܟܡܐ ܐܕܫ̈ܐ، ܟܡܐ أنواع ܐܝܬܢ ܕܩܪܡܬܐ ܕفوز ܛܠܢܐ ܠܗܘ ܐܚܪܢܐ ܓܘ ܛܠܬܐ ܕشطرنج؟ ܪܒܝ، ܐܝܬܢ ܩܪܡܬܐ ܕܓܘ ܛܠܬܐ ܪܓܝܡ مثلا. ܝܥܢܝ ܕܟܫ ملك ܐܝܐ ܛܠܢܐ، ܐܝ ܟܝܢܐ ܝܠܗ. ܐܝܬܢ وقت، time فارق. مثلا ܐܬܝ ܐܢܐ ܡܛܘܠܐ ܡܢܘܟ، ܐܬܝ ܒܣ ܦܝܕ ܡܢܝ، ܝܥܢܝ قطع وزير ܐܝܬܠܘܟ، ܟܠ ܡܢܕܝ ܐܝܬܠܘܟ، ܐܢܐ موقف ܕܝܝ خسران ܝܠܗ. ܐܢ time ܕܝܘܟ ܦܪܩ ܠܗ، ܐܬ ܬܚܣܪܘܟ. ܡܘ ܐܚܪܢܐ؟ ܐܝܬܢ أخطاء قانونية، مثلا، ܬܪܝ أخطاء، ܐܢ ܥܒܕܘܟ ܛܠܬܐ، ܐܝܬ ܚܣܪܬ. ܐܝ أنواع. وبالانسحاب اعتيادي. بالانسحاب، ܝܥܢܝ خسارة ܝܠܗ. ܪܒܐ ܨܦܝܝ. ܐܝܬ ܚܕ ܡܢܕܝ ܐܚܪܢܐ ܪܒܝ، ܐܝܬ اتفاقية تعادل. ܓܘ game ܡܨܐ اتفاق ܡܢ تعادل. ܝܥܢܝ رسيل ܕܝܘܟ تعادل. ܝܥܢܝ ܐܢ ܕܒܪ ܒܣ ܒܫܪ ܠܐ أثر ܛܠܢܐ ܐܚܪܢܐ. ܠܐ أثر. ܠܐ أثر. ܪܒܐ ܨܦܝܝ. ܩܕܡ ܕܦܠܛܚ ܦܨܘܠܐ، ܗܪ ܡܫܪܢ ܣܗܡܐ ܬܪܝܢܐ ܕܐܗܐ ܣܘܕܐ ܕܝܠܢܝܐ، ܗܘ ܣܪܢܐ ܕܝܠܗ ܡܙܠܬܐ ܕܡܝܩܪܘܬܘܟ. ܐܦ ܫܘܪܝܐ ܚܕ ܡܢܕܝ ܟܪܝܐ ܕܟܪ ܗܘܐ ܠܘܟ، ܗܕܝܐ ܒܥܝܢ ܡܢ ܗܪ ܕܐܟܝ ܡܫܘܪܐ ܠܘܟ ܛܠܬܐ ܕشطرنج، ܘܡܘܕܝ ܝܗܘܐ ܐܢ ܫܘܬܦܝܬܐ، مشاركات، ܐܚܟܝ ܠܐ ܢܨܚܢܐ، إنجازات، ܐܢܝ ܒܐܬܚ ܠܗܘܢ ܒܬܪ ܗܕܟ. ܓܪܓ ܕܝܪܚ 98. ܠܫܢܬܐ ܕ98، ܕܘܪ ܩܡܘ ܠܐ ܕܐ؟ ܝܗܘܐ ܫܪܝܬ، ܫܘܪܝ ܓܘܗ ܓܘ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܓܘ ܢܘܗܕܪܐ. ܓܘ ܢܘܗܕܪܐ، ܕܗܘܟ. ܝܐ ܐܬܚ ܗܘܐ ܠܩܢܛܪܘܢ، ܐܝܬ ܗܘܐ ܛܠܝܬܐ ܡܝܕܪܐ ܘشطرنج. ܐܢܐ ܝܙܢ ܗܘܐ ܐܝܬ ܗܘܐ شباب ܛܠܝ شطرنج، ܡܢ ܚܕ ܡܢ ضمنهن ܚܘܢܝ ܙܝܐ. ܡܝܩܪܘܬܐ ܙܝܥܐ ܝܠܗ ܓܘ ܐܡܪܝܟܐ، ܫܠܡܝ ܩܐܠܗ، ܡܢ ܕܗܘ ܚܘܪܙܐ. ܡܝܩܪܢ ܩܐܠܗ. ܐܘܢ ܛܠܘ ܐܝܓܗ لاعب ܨܦܝܝ ܗܘܐ ܐܘܢ، ܝܥܢܝ ܫܩܝܠܐ ܗܘܐ بطولات محلية ܓܘ ܕܗܘ ܢܘܗܕܪܐ. ܐܢܐ ܓܡ ܡܚܒܢ ܛܠܬܐ، ܗܪ ܡܢ ܩܕܡ ܕܝܕܥܢ ܕܐܟܝ ܛܠܝ ܝܠܗ ܓܡ ܡܚܒܢ ܛܠܬܐ. ܩܡ ܠܗ ܪܡܣܝ ܡܠܘܦܝ ܠܝ حركات، ܝܥܢܝ قطعة ܕܝܗ ܣܘܣܐ ܘܒܝܕܩ ܘܫܪܟܐ ܕقطعة ܕܝܠܗ ܓܘ رقعة. ܡܢ ܬܡܐ ܫܪܝܐ ܝܘܢ، بعدين ܥܒܕ ܠܝ اعتماد ܠܓܢܝ، ܫܩܠ ܠܝ كتب خاص شطرنج، ܝܠܦ ܠܝ افتتاحيات ونهائيات ووسط الجيم. ܐܚܪܢܐ ܗܪ استمرار ܝܥܒܕܢ ܗܘܐ تدريب. ܘܥܒܪܬܘܟ ܓܘ ܒܝܬ ܨܡܚܐ ܕܐܟܕ ܥܢܟܒܐ ܒܬ ܐܬܚ ܠܐܪܒܝܠ؟ ܐܬܚ ܠ2006. ܐܢܐ ܡܢ ܙܘܡܢ 98 ܗܠ 2003، ܒܣ تدريب، ܠܐ ܡܫܪܟܐ أي بطولة. ܠܐ ܡܫܪܟܐ، ممكن ܡܫܪܟܢ ܚܕ بطولة محلية. ܡܫܩ ܠܗ ܕܒܬܪ ܡܢܗ، مرحلة تالية؟ مرحلة ܚܫܠܢ ܟܪܟܘܟ، 2004. ܬܡܐ ܐܝܬ ܗܘܐ نادي آشوري، ܐܝܬ ܗܘܐ ܚܕ، ܝܥܢܝ ܚܕ بطولة ܬܡܐ ܥܒܝܕܐ ܝܠܗ محافظة، ܫܘܪܟ ܠܝ ܓܘ ܕܝܗ. ܗܪ ܒܐܡܪܚ ܠܗ ܦܠܛ ܠܝ ܬܠܬܐ، أول بطولة ܫܘܪܟ ܠܝ ܓܘ على مستوى ܐܬܪܐ، ܦܠܛ ܠܝ ܬܠܬܐ ܠܟܪܟܘܟ. ܘܒܬܪ ܗܕܟ ܐܬܐ ܠܢ ܥܢܟܒܐ، ܡܫܩܠ ܚܕܬܐ، 2006. ܨܡܚܐ ܕܐܟܕ ܥܢܟܒܐ. ܗܐ، ܐܬܐ ܠܢ ܠܐܟܐ، ܒܘܩܪܝ ܐܡܪܝ، ܐܝܬܢ ܝܥܢܝ مثلا نادي ܐܟܐ شطرنج، ܝܥܢܝ ܐܝܬܢ نادي ܒܣ ܠܐ ܝܠܗ تخصص شطرنج، ܣܒܒ ܐܝܬܢ تخصص شطرنج. ܘܐܝܬܢ ܚܕ ܓܘܢܝܐ. ܐܝܬ عام ܝܠܗ. ܚܫ ܠܝ، ܝܗܘܐ ܡܝܩܪܘܬܐ ܕܒܣܝܠ، ܝܗܘܐ إداري ܬܡܐ، مشرف للشطرنج. ܡܥܘܪܦ ܠܝ ܠܕܝܗ، ܐܡܪܝ ܪܒܝ ܐܢܐ ܠܐ ܛܠܢ شطرنج ܝܘܢ، ܘܒܥܝܢ ܐܟ ܝܥܢܝ ܛܠܢ ܓܘ ܫܡܐ ܕܗܘ نادي. ܝܐܡܪ أوكي، ܐܝܬܠܢ ܬܪܝ مدربين، ܝܗܘܐ ܡܝܩܪܐ ܪܥܕ، ܝܗܘܐ ܡܝܩܪܐ ܣܝܘܢ. ܫܠܡܐ ܡܝܩܪܐ ܩܐ ܕܝܗ. ܫܠܡܐ ܩܐܠܝܗܝ، ܝܥܢܝ ܝܗܘܐ مشرفين، ܝܥܢܝ مدربين ܕܐܝܐ ܛܠܬܐ. ܝܥܢܝ ܫܬܐ ܥܒܕܝ اختبار. ܒܘܚܪܢܐ، ܗܐ، اختبار، ܚܙܝ ܕܐܟܝ مستوى ܕܝܘܟ. والله ܬܒ ܠܢ ܓܘ ܐܘܬܚ شطرنج، ܐܘܬܚ ܝܗܘܐ، مثل شطرنج، ܛܘܠ ܠܝ ܡܢ ܬܪܘܝܢ. تقريبا ܟܠ ܚܕ ܡܢܝܗܝ ܬܠܬܐ ܓܝܡ̈ܐ ܩܪܡܢ ܗܘܐ ܠܗ ܥܕܢܐ ܕܝܗ. ܦܪܩ ܠܗ، ܐܬܐ ܠܗ ܪܒܝ ܒܣܝܠ. ܩܪܡܬ ܠܗ؟ ܐܝ، ܐܫܬܢ، ܝܥܢܝ ܛܘܠܐ ܝܗܘܐ ܒܟܠ ܬܘܢܐ ܝܥܢܝ؟ طبعا، ܗܐ، ܝܥܢܝ مدربين ܝܗܘܐ، ܗܐ. ܩܪܡܢ ܠܗ ܘܥܓܒ ܠܗ ܛܘܠܬܐ ܕܝܝ، ܝܥܢܝ ܣܒܒ مستوى ܕܝܝ ܒܘܫ ܨܦܝܝ ܡܢܗ. ܒܘܫ ܪܒܐ ܡܢ ܕܝܗܘܐ ܚܫܝܒܐ. ܗܐ، ܒܘܫ ܨܦܝܝ ܡܢܗ ܚܫܝܒܐ. ܐܬܐ ܠܗ ܪܒܝ ܒܣܝܠ ܝܐܡܪ ܗܐ ܕܐܟܝ ܝܠܗ؟ ܝܐܡܪܝ ܪܒܝ ܓܪܓ ܗܘ ܥܒܕ اختبار، ܠܐ ܐܚܢܝ ܥܒܕ اختبار. ܩܡ ܩܪܡܬ ܠܗ ܐܚܪܢܐ. ܐܗܐ ܝܗܘܐ ܫܘܪܝܐ. ܫܘܪܝܐ ܓܘ نادي. ܫܘܪܝܐ ܚܝܠܢܐ ܝܗܘܐ، ܒܣܝܡܐ ܝܗܘܐ. ܒܬܪ ܗܕܟ ܐܢܝ ܡܝܩܪܘܬܢ ܫܒܩ ܠܗ نادي. ܒܫܘܪܝ ܐܢܐ ܝܥܢܝ ܥܒܕ ܠܝ استلام ܐܦ ܡܠܦܢܘܬܐ، تدريب. ܠܐ، ܩܡ ܒܣ ܝܥܢܝ ܩܐ ܛܠܢܐ. بعدين ܐܬܐ ܠܗ ܡܝܩܪܐ ܪܒܝ ܝܥܩܘܒ ܝܠܗ ܓܘ ܐܘܣܬܪܠܝܐ. ܐܬܐ ܠܗ ܡܢ ܒܓܕܕ، ܐܘܦ ܗܘ ܚܕ ܛܠܢܐ ܪܒܐ ܨܦܝܝ ܝܗܘܐ، مصنف ܝܗܘܐ. ܗܘ ܫܩܝܠܐ ܠܗ تدريب نادي ܐܟܕ. ܕܪܒܚ تقريبا 10 ܠ15 ܛܠܢ̈ܐ. ܗܪ ܝܐܡܪ ܗܘܐ ܡܢ ܟܠ ܕܘܢ ܛܠܢ̈ܐ، ܒܣ ܢܒܝܠ يركز ܗܘܐ ܓܘ ܛܠܬܐ. ܝܥܢܝ ܐܢܐ يركز ܗܘܐ ܓܘ، ܐܝܓܗ شرح ܗܘܐ درس. ܪܒܐ ܨܦܝܝ. ܘܗܡܘܢܐ ܝܘܢ ܣܢܕܬܐ ܕܡܕܒܪܢܘܬܐ هيئة إدارية ܕܒܝܬ ܨܡܚܐ ܕܐܟܕ ܥܢܟܒܐ ܝܗܘܐ ܨܦܝܝ ܩܐ ܛܠܢ̈ܐ ܕشطرنج، ܐܝܟ ܛܘܠܝܬ̈ܐ ܐܚܪ̈ܢܐ. ܠܐ ܝܘܢ ܚܫܝܒܐ ܚܕ ܝܘܡܐ ܠܐ ܝܘܢ ܡܩܨܪܐ، ܝܥܢܝ ܟܠ بطولة ܠܐ ܝܘܢ ܡܩܨܪܐ ܗܝܟ ܡܢܢ، ܝܥܢܝ ܗܘܝ ܒܣܝܡܐ ܪܒܐ إدارة. ܡܢ ܪܫ رئيس نادي ܘܗܠ آخر عضو. ܡܘܚ ܕܝܘܚ ܛܠܝܒܐ ܠܗ ܝܥܢܝ ܡܝܪܐ. ܐܢ ܣܝܥܬܐ ܕܥܒܪ قديمة سابقة ܘܗܠ ܐܕܝܘܡ ܝܘܡܐ. ܗܪ ܐܝܓܗ ܕܝܗܘܐ نادي، ܝܥܢܝ ܠܝܬ ܠܗ إمكانية. ܥܕܢܐ ܕܝܗ ܠܝܬ ܠܗ إمكانية. ܩܡ إمكانيات ܦܫܝܛܐ، محدودة. ܦܫܝܛܐ ܝܗܘܐ، ܗܪ ܡܗܝܪ ܗܘܐ ܠܗ ܡܚܕ بسيط. ܘܗܠ ܗܕܝܐ ܡܗܝܪܐ ܩܐ فريق شطرنج، ܐܢ ܗܘܐ فردي، ܐܢ ܗܘܐ فرقي. ܪܒܐ ܨܦܝܝ. ܘܐܝܟ ܛܠܢܐ ܕܒܝܬ ܨܡܚܐ ܕܐܟܕ ܥܢܟܒܐ، ܗܡܘܢܐ ܝܘܢ ܫܘܬܦܐ ܝܘܬ ܓܘ ܓܙܝܪܘܝܬ̈ܐ، بطولات، ܝܥܢܝ ܥܠ ܫܘܝܐ ܕܐܩܠܝܡܐ ܕܟܘܪܕܣܬܢ ܘܒܠܟܐ ܐܦ ܥܠ ܫܘܝܐ ܕܐܬܪܐ، ܝܥܢܝ ܐܝܟ مشاركات، ܚܕ ܡܢܕܝ ܟܪܝܐ ܩܡ ܦܠܛܚ. ܗܐ، ܡܫܪܟܢ ܪܒܐ بطولات، ܗܪ ܒܫܡܐ ܕنادي ܐܟܕ، ܝܗܘܐ بطولات دولية، بطولات محافظة أربيل، ܘܗܪ ܗܕܟ بطولة إقليم، ܘܗܪ ܗܕܟ بطولة عراق. ܪܒܐ ܨܦܝܝ. ܗܕܝܐ ܚܫܒܢ ܥܕܢܐ ܝܠܗ ܩܕ ܦܠܛܚ ܚܕ ܡܢܝܚܬܐ ܟܪܝܬܐ ܘܚܪܬܐ ܬܡܡܚ ܠܗ ܐܗܐ ܣܘܕܐ ܒܣܝܡܐ. ܚܙܝܢ̈ܐ ܡܝܩܪ̈ܐ، ܒܗܘܐ ܠܢ ܚܕ ܦܨܘܠܐ ܟܪܝܐ ܘܚܪܬܐ ܒܬ ܕܥܪܚ، ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܡܠܦܢܐ ܘܛܠܢܐ ܒܛܠܬܐ ܕܫܛܪܢܓ ܓܘ ܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ. ܗܪ ܗܕܟ ܝܠܗ ܛܠܢܐ ܡܢܝܐ ܬܒܝܠܝܐ، مصنف دوليا، ܡܝܩܪܐ ܢܒܝܠ ܥܙܝܙ. ܡܝܩܪܐ ܢܒܝܠ، ܩܕܡ ܡܢܝܚܬܐ ܡܘܢܗܪܘܟ ܒܘܬ ܫܘܬܦܝܬܐ، ܗܕܝܐ ܡܐ ܛܒܐ ܡܐ ܫܦܝܪ ܡܢܗܪܬ ܠܢ ܒܘܬ ܢܨܚܢ̈ܐ، إنجازات، ܦܠܛ̈ܐ ܛܒ̈ܐ، نتائج طيبة، ܕܡܨܝܬ ܩܢܬ ܠܗܘܢ. ܡܢܕܝ ܩܕܡܝܐ ܥܠ ܫܘܝܐ ܐܡܪܚ فردي، على مستوى فردي، ܘܒܬܪ ܗܕܟ ܐܦ على مستوى فرقي. ܘܗܪ ܗܕܟ ܥܠ ܫܘܝܐ ܕܐܩܠܝܡܐ ܟܘܪܕܣܬܢ ܕܥܝܪܩ، ܝܢ ܥܠ ܫܘܝܐ ܕܐܬܪܐ ܟܠܗ ܕܒܝܬ ܢܗܪܝܢ، ܘܐܢ ܗܘܐ ܥܠ ܫܘܝܐ ܬܒܝܠܝܐ ܡܐ ܛܒܐ ܡܐ ܫܦܝܪ. ܒܣܝܡܐ ܪܒܝ. ܩܕܡ ܕܐܬܚ ܠܐܣܬܘܕܝܘ ܥܒܕ ܠܝ ܓܪܕ. ܒܝܠܘܟ ܒܝܠ ܓܢܘܟ ܝܥܢܝ؟ ܠܐ، ܟܘܣܬܝ ܫܩܝܠ ܠܗ. ܩܘܪܒܐ ܕ40 ܠ50 ܟܘܣ ܫܩܝܠ ܠܗܘܢ. بطولات دولية، الإقليمي والعراق، يعني على مستوى الدولي. ܝܥܢܝ ܐܢܝ ܝܢܐ بطولات دولية، ܐܝܢܐ ܐܟܐ تصنيف دولي. ܡܘܪܝܙܐ ܝܠܗ ܐܟܐ. ܡܘܕܟܪܐ ܝܘܢ ܕܟܪܟܘܟ أول بطولة ܕܝܝ ܝܗܘܐ ܫܪܟܐ، ܦܠܛ ܠܝ ثالث ܠܟܪܟܘܟ. 2006 ܝܗܘܐ انطلاق احتراف ܕܝܝ ܓܘ ܒܝܬ ܨܡܚܐ ܕنادي أكاد. ܗܪ 2006 ܡܫܪܟܐ ܝܘܢ بطولة شبه نهائي عراق، ܣܝܩ ܗܘܐ ܠܝ المرحلة قبل نهائي عراق. ܗܝܓܗ ܠܝܬ ܗܘܐ ܠܝ ܚܒܪܐ، ܠܐ ܡܝܬܐ ܠܝ ܚܕ نتيجة ܨܦܝܝ ܓܘ نهائي عراق. 2011 ܓܚܬܐ ܣܝܩ ܠܝ التصفيات ܐܝܬ ܗܘܐ، ܣܝܩܐ ܝܘܢ ܗܘܐ لنهائي العراق. في بطولات ܐܚܪ̈ܢܐ، بطولة محافظة أربيل ܚܡܫܐ ܓܗ̈ܐ ܫܩܝܠ ܠܢ. ܥܠ ܫܘܝܐ ܕمحافظة، ܚܡܫܐ ܓܗ̈ܐ ܗܘܝܐ بطل محافظة أربيل. بطولة إقليم ܫܩܝܠ ܠܢ ܚܕ ܓܗܐ. ܐܪܒܥ ܓܗ̈ܐ ܣܝܩܐ نهائي العراق، ܘܐܝ ܫܢܬܐ ܐܚܪܝܬܐ ܣܝܩ ܠܝ 2023. ܓܘ ܕܗܝ ܫܢܬܐ ܓܘ ܘܫܠܐ ܝܠܗ ܗܘܝܬܐ ܚܫܒܢ ܛܘܠܬܐ ܕܚܘܬܡܐ؟ تصفيات ܒܪܐ ܠܗ من ثلاثة محافظات. بصراحة، ܗܘܐ ܒܣܝܡܐ ܡܝܩܪܐ ܢܪܡܣܝܢ، ܝܠܗ ܐܡܪܚ مدرب شخصي ܕܝܝ. ܛܠܢܐ ܒܝܬ ܨܡܚܐ ܕأكاد ܥܢܟܒܐ. ܒܝܬ ܨܡܚܐ نادي أكاد ܝܠܗ. ܗܘ ܩܕܡ بطولة ܥܒܝܪܐ ܗܘܐ ܚܕ معسكر تدريبي مدة 20 ܝܘܡܬ̈ܐ. ܟܠ وحدة تدريبية من 4 ܠ6 ܣܥܬ̈ܐ، 4 ܣܥܬ̈ܐ ܠ6 ܣܥܬ̈ܐ. ܣܒܒ ܛܠܚ ܗܘܐ ܛܠܝܬ̈ܐ ونهائيات وتدريب افتتاحيات. ܦܠܝܛ ܠܗ ܓܘ تصفيات ثلاثة محافظات، ܝܠܗ أربيل، دهوك، سليمانية، ܐܝ ܐܡܪܝ ܠܗ زون الشمال، يعني منطقة شمالية. ܡܘܪܫܚ ܠܗ ܚܡܫܐ ܛܠܢ̈ܐ من 50 ܛܠܢ̈ܐ لنهائي عراق. ܐܢܐ ܡܢ ܕܐܢܝ ܚܡܫܐ ܝܘܢ ܗܘܐ. ܫܟܝܪܐ ܫܡܐ ܕܐܠܗܐ. ܪܒܐ ܨܦܝܝ، ܫܟܝܪܐ ܝܠܗ. ܡܫܚ ܠܗ ܚܘܬܡܝܐ، المرحلة النهائية الختامية، المرحلة النهائية، ܩܘܪܒܐ ܥܕܢܐ؟ ܩܘܪܒܐ ܥܕܢܐ ܝܠܗ، ܝܪܚܐ ܕ9، ܝܪܚܐ ܕ9 ܒ9 ܒܫܪܝܐ ܠܘ ܓܘ ܒܓܕܕ ܠܘ ܚܕ من محافظات وسطى. ܣܒܪܢ ܝܠܗ ܕܩܢܐ ܕܪܓܐ ܩܕܡܝܐ ܗܝܓܗ ܓܘ بطولة العراق. ܚܝܠ ܕܐܠܗܐ، ܒܬ ܗܘܐ ܠܢ تدريب إن شاء الله، ܗܪ ܡܝܩܪܐ ܢܪܡܣܝܢ ܒܬ ܗܘܐ ܠܢ ܚܕ وحدات تدريبية. ܐܚܪܢܐ ܒܚܝܠܐ ܕܐܠܗܐ. توفيق من الله. ܣܒܪܢ ܝܠܗ ܡܢܬܝܬܐ ܘܐܟܠܬ ܚܡ ܘܢܝܫܝ أول. ܐܢܐ ܛܠܢ ܐܝ ܛܠܬܐ ܝܠܗ ܢܝܫܝ ܩܐ ܐܘܡܬܐ. ܡܬ ܩܕܡ ܐܝܩܪܐ ܩܐ ܒܢܝ̈ ܥܡܢ ܘܗܪ ܐܝܩܪܐ ܩܐ ܓܢܘܟ ܦܪܨܘܦܝܐ ܣܒܒ ܝܠܗ ܥܠ ܫܘܝܐ ܕܐܬܪܐ، ܣܒܪܢ ܝܠܗ ܒܡܢܬܝܬܐ ܘܢܨܚܢܐ ܐܦ ܓܘ ܕܐܗܐ ܕܘܪܬܐ. ܚܕ مفهوم ܗܘܝܐ ܝܠܗ ܒܐܢܝ 10، 20 ܫܢ̈ܐ ܐܚܪ̈ܝܐ ܙܘܕܐ ܒܨܘܪܐ ܓܘ ܛܐܠܬܐ ܕܫܛܪܢܓ ܘܥܒܪܬܐ ܕكمبيوتر، حاسوب، ܓܘ ܛܐܠܬܐ ܕܫܛܪܢܓ. ܗܘܝܬܐ ܝܠܗ ܘܚܙܝܢ كمبيوتر ܒܩܪܡܐ ܝܢ ܓܠܒܐ ܩܐ ܚܕ ܛܠܢܐ ܒܪܢܫܐ ܒܪܝܢܬܐ ܝܠܗ، ܝܥܢܝ ܩܐ ܒܪܢܫܐ، ܘܗܘ ܒܪܝܢܬܐ ܝܠܗ ܕܗܘܐ بطل العالم، ܐܘ ܗܘܝܐ ܝܠܗ بطل العالم، ܐܘ ܚܕ ܡܢ ܛܠܢ̈ܐ ܡܬܩܕܡܢ̈ܐ ܓܘ ܕܘܢܝܐ، ܓܘ ܬܒܝܠ. ܐܝܐ ܕܐܟܝ ܚܕ ܡܢܗܪܬܐ ܒܘܬ ܪܒܝ، ܐܝܐ، ܡܐܟ ܕܐܡܝܪܝ ܩܐܠܘܟ، ܩܕܡ كمبيوتر كتب ܝܗܘܐ شطرنج تدريب. ܐܝܓܗ ܕܐܬܐ ܠܗ كمبيوتر. ܗܐ، ܝܥܢܝ ܥܒܪܬܐ ܕكمبيوتر ܒܫܘܪܝܐ ܝܗܘܐ ܩܐ تدريب، ܩܐ تدريب، ܩܐ تدريب. ܒܣ ܐܝܓܗ ܕأبطال العالم ܡܘܨܠܐ ܠܗ برنامج ܓܘ ܕܐܘܐ كمبيوتر. ܗܪ أبطال العالم ܡܨܠܝ، ܗܪ ܒܪܢܫܐ ܡܨܠܝ ܠܗ. أكيد ܗܘ كمبيوتر، ܗܪ ܒܪܢܫܐ ܡܨܠܝ ܠܗ. ܐܘܐ كمبيوتر. ܐܢܐ ܡܢ ܕܐܝܢ ܝܥܢܝ مستغرب، ܝܥܢܝ ܠܐ ܝܠܗ ܩܛܥܬܐ ܣܘܕܐ ܝܠܗ، ܝܥܢܝ ܐܘܐ كمبيوتر ܗܪ ܒܪܢܫܐ ܐܡܪܚ يغذوه بالمادة، بالمعلومات. ܕܐܟܝ ܝܠܗ ܩܪܡܐ ܩܐ ܒܪܢܫܐ؟ ܐܘܐ كمبيوتر ܠܐ ܩܪܡ ܠܗ ܩܐ ܚܕ ܐܢܫܐ. ܩܪܡ ܠܗ ܩܐ عدة أفكار ܕܒܪܢܫܐ. مثلا، ܐܢܐ ܚܕ ܓܗܐ ܦܪܘܓܐ اليوتيوب، ܚܕ ܡܢ كمبيوتر، ܝܥܢܝ ܝܠܗ برنامج كمبيوتر، ܛܘܠ ܡܢ ܚܡܫܐ أبطال العالم، ܚܡܫܐ. ܚܕ كمبيوتر. ܚܕ كمبيوتر، ܚܡܫܐ عالم. ܐܢܐ ܚܡܫܐ ܠܐ ܡܨܝ بكمبيوتر. ܝܥܢܝ ܚܡܫܐ أفكار، ܚܡܫܐ أفكار، ܝܥܢܝ ܐܬܝ مثلا ܐܢܐ ܐܬܝ ܘܬܠܬܐ ܐܚܪ̈ܢܐ. ܛܘܠ كمبيوتر نقل ܐܢܐ ܘܐܬܝ ܚܛܘܛ ܡܘ ܛܠܚ. ܗܐ، ܒܝܕܥܢ التفسير ܗܕܝܐ ܡܘܕܝ ܝܠܗ؟ تفسير ܕܝܘܟ ܩܐ ܕܐܝܐ حالة. ܐܢܐ ܘܡܪܝ ܝܥܢܝ ܝܥܢܝ ܐܘܐ كمبيوتر الظاهر ܗܘ ܝܗܘܐ ܙܘܕܐ ܡܢ ܚܕ ܪܢܝܐ، ܙܘܕܐ ܡܢ ܚܕ فكر، ܙܘܕܐ ܡܢ ܚܕ ܦܪܨܘܦܐ مغذي بالمعلومات. احتمال. فمجموع ܕܝܗ ܡܨܠܐ ܩܪܐ. Computer ܦܐܫ، ܝܥܢܝ أفكار ܕܝܗ ثابت ܝܠܗ. ܒܪܢܫܐ ܠܐ. ܗܪ ܒܪܢܫܐ ܗܪ. ܚܕ ܓܗܐ ܗܘܐ ܚܝܠܘܬܐ، ܙܒܘܢܘܬܐ، ܓܠܛܐ، ܦܘܕܐ، ܒܪܝܐ ܣܝܪܐ. ܪܒܐ ܨܦܝܝ. ܗܕܝܐ ܥܠ ܫܘܝܐ ܕܐܡܪܚ ܝܗܠܝܐ فرقي. ܢܨܚܢ̈ܐ. ܐܝܐ نتائج فردية، ܗܕܝܐ ܒܕ ܕܝܪܚ الفرقية. ܡܢ ܫܪܝܬܐ ܐܝܬ ܗܘܐ ܠܢ مشاركات ܪܒܐ، ܗܪ ܒܫܪܟܐ ܝܘܚ بطولات محافظة، بطولات العراق ܠܐ ܝܘܚ ܫܪܟܐ ܪܒܐ، ܣܒܒ مصرف ܪܒܐ ܝܠܗ، ܝܥܢܝ ܡܠܘܐܐ ܝܠܗ ܙܘܙܝܐ، ܙܘܙܐ ܪܒܐ ܝܠܗ. ܘܗܪ ܗܕܟ ܛܠܢ̈ܐ ܚܕ ܟܠܝ ܐܬܝ ܠܒܓܕܕ. ܠܐ ܡܨܬ ܟܠ ܛܠܢ̈ܐ ܡܬܝ ܒܓܕܕ. ܐܝܓܗ ܕܠܐ ܐܬܝ ܛܠܢ̈ܐ ܠܐ ܡܨܬ ܥܒܕܬ فريق. ܕܝܪܚ ܠܕܗܝ ܫܢܬܐ ܐܚܪܝܐ، الفريق متقدمين ܡܝܬܐ ܠܗ ܬܠܬܐ الإقليم. فريق نادي أكاد ܡܝܬܐ ܠܗ ܬܠܬܐ الإقليم. ܗܕ ܫܢܬܐ ܕإقليم ܝܗܘܐ ܒܕܪܓܐ ܬܠܝܬܝܐ، المركز الثالث. المركز الثالث. ܗܪ ܗܕܟ الأشبال، فريق أشبال نادي أكاد، ܡܝܬܐ ܠܗ ثالث العراق. ܝܗܘܐ ܩܡ ܚܕ ܝܪܚܐ ܓܘ بطولة ܓܘ ܫܩܠܒܐ. أشبال ܫܒܪܐ ܕنادي أكاد ܐܡܪܚ دون 14 سنة. ثالث على العراق. ثالث على العراق. ܐܢܝ ܝܗܘܐ، ܝܥܢܝ، أهم إنجازات. ܐܘ ܝܠܗ ܚܕ ܕܪܓܐ ܨܦܝܝ، ܝܥܢܝ، ܝܠܗ ܚܕ إنجاز ܪܒܐ ܨܦܝܝ. ܗܪ ܗܕܟ ܛܠܢ̈ܐ ܕفردي ܓܘ ܕܗܝ بطولة ܡܬܐ ܠܗ، ܐܝܟ ܐܝܕܝܠ، ܦܠܛܐ أول طاولة ܕܝܗ، ܝܠܗ 5 نقاط من 5. ܗܝܟ لاعب ܡܢ 100 لاعبين ܠܐ ܡܬܐ ܠܗ 5 من 5. ܙܘܕܐ ܠܐܝܕܝܠ. ܐܝܕܝܠ ܡܪܘ ܚܫܒܝ ܝܠܗ برون ܕܡܝܩܪܘ. برون ܝܠܗ. ܐܬܚ ܟܠܚ ܟܣ ܕܐܘܐ ܢܘܩܙܐ ܓܘ دقيقة ܕܒܐܬܝܐ ܝܠܗ. ܦܩܕ، ܗܐ. ܐܝܬܠܢ ܛܠܢܐ ܡܢ ܣܒܝܘ، ܝܗܘܐ ܣܘܪܐ ܝܠܗ، ܝܥܢܝ ܫܒܪܐ. دون 14، ܡܬܐ ܠܗ بطولة، ܝܗܘܐ بطولة ܓܘ ܣܠ ܢܝܢܘܐ ܕܥܕܬܘܬܐ، ܡܝܬܐ ܠܗ ثاني، ܐܘ ܫܟ لاعب نادي أكاد ثاني. ܝܥܢܝ ܒܫܡܐ ܕنادي ܝܗܘܐ ܐܢܝ ܢܨܚܢ̈ܐ. أكيد، ܐܘ ܠܐ ܝܠܗ ܒܫܡܐ ܕنادي، ܒܣ ܗܪ لاعب نادي أكاد. ܣܒܒ ܐܚܢܢ ܗܡܙܘܡܚ ܒܘܬ إنجازات فرقية، ܝܥܢܝ، كيهلا، كنادي. ܗܐ، ܐܝܐ ܡܬܚܪܚ ܠܗ ܦܘ ܣܒܒ ܣܒܝܘ ܚܠܐ ܛܠܢܐ، ܓܪܓ ܡܬܚܪܚ ܠܗ. ܡܘܚܐ ܝܢܐ ܡܢ ܢܨܚܢ̈ܐ، ܐܢܝ ܝܠܗ ܕܝܠܗ ܐܬܝܐ ܠܒܠ. ܐܚܟܝ ܐܢܝ ܝܗܘܐ. ܪܒܐ ܨܦܝܝ. ܗܕܝܐ ܐܢܐ ܡܫܢܢ ܚܕ ܦܩܪܬܐ ܐܚܪܬܐ ܓܘ ܕܐܘܐ ܣܘܕܐ. ܐܝܬܢ ܚܕܟܡܐ ܐܡܪܚ ܡܡܠܠܐ، ܐܡܪܚ ܠܗ ܒܠܫܢܐ ܥܪܒܝܐ أقوال، ܒܘܬ ܛܐܠܬܐ ܕܫܛܪܢܓ، ܦܝܫܐ ܝܢܐ ܐܡܝܪܐ ܒܝܕ ܚܕܟܡܐ ܦܪ̈ܨܘܦܐ ܝܕܝܥ̈ܐ، ܡܫܡܗ̈ܐ، ܝܥܢܝ شخصيات مشهورة، ܝܥܢܝ ܠܐ ܝܠܗ شرط ܐܠܐ ܗܘܝ ܛܠܢ̈ܐ ܕܫܛܪܢܓ، ܒܪܝܢܬܐ ܝܠܗ ܕܗܘܝ سياسيܐ، ܒܪܝܢܬܐ ܝܠܗ ܕܗܘܝ ܝܕܘܥ̈ܐ، علماء، ܘܒܪܝܢܬܐ ܝܠܗ ܕܗܘܝ ܛܠܢ̈ܐ. ܡܡܠܠܐ ܩܕܡܝܐ، ܝܥܢܝ أول مقولة ܝܠܗ ܕمهاتما غاندي، ܒܝܕܥܬ ܠܗ ܠܦܩܘܕܐ ܗܢܕܘܝܐ، الزعيم الهندي المعروف، ܒܐܡܪܐ ܝܠܗ: ܐܢܐ ܒܕܐܝܡܘܬܐ ܠܐ ܝܘܢ ܩܒܝܠܐ، رفضت ܛܠܢ شطرنج، ألعب شطرنج، ܣܒܒ ܠܐ ܒܥܝܢ إنه ܕܩܛܠܢ ܓܝܣܐ ܕܝܝ، أقتل جيشي وأقتل جنودي، ܘܟܠ ܡܐ ܕܝܠܗ ܥܠ ܐܪܥܐ ܕشطرنج ܩܐ ܒܘܬ ܡܠܟܐ ܚܝܐ. ما أريد أقتل الجيش كله حتى يعيش الملك. ܡܢ ܗܕܟ ܠܐ ܝܘܢ ܛܘܠܐ شطرنج. ܐܘܐ مهاتما غاندي ܝܠܗ ܒܐܡܪܐ. ܡܘܕܝ ܝܠܗ ܪܥܝܢܘܟ ܒܐܝܐ؟ والله ܪܒܝ، ܝܥܢܝ ܐܝܓܗ ܕܐܡܪ مهاتما غاندي ܝܠܗ ܕܘܙ، ܝܥܢܝ مثلا، ܪܒܐ ܕܘܙ ܝܠܗ، مثلا، ܠܐ ܗܘܝܐ، مثلا، ܟܠܗ شعب ܡܩܛܠܬ ܥܡ ܚܕ ܐܢܫܐ. ܝܥܢܝ ܥܠ ܫܘܝܐ ܕܒܪܢܫܐ. طبعا. ܕܘܠܬܐ ܘܓܝܣܐ ܘܥܡܐ. ܗܕܟ ܝܠܗ. أكيد. ܒܣ ܓܘ ܛܠܬܐ ܕشطرنج، ممكن ܛܠܬܐ ܦܪܩܫ ܡܠܟܐ ܦܝܫܐ. ܒܝܕܩܐ ܝܢܐ ܡܢܕܝ ܩܕܡܝܐ، ܠܐ ܝܢܐ ܒܪܢܫܐ. ܒܝܕܩܐ ܝܠܗ، ܗܐ. ܐܢܝ ضحايا، ܡܚ جيش. ܒܝܕܩܐ، ܒܝܕܩܐ. ܩܢܘܢܐ ܕܝܗ ܐܘܐ. ممكن ܐܘ ܒܝܕܩ ܡܛܐ ܦܐܫ وزير. ܐܝܢܐ كمبدأ ܐܢ ܦܝܫ ܠܗ ܬܘܡܡܐ ܠܒܪܢܫܐ ܕܘܙ ܝܠܗ ܒܐܡܪܐ. ܪܒܐ ܕܘܙ. غاندي، ܪܒܐ ܨܦܝܝ. إيمانويل لاسكر. بطل عالم. 1900. ܝܠܗ ܒܪܝܐ 1808، ܡܘܢܝܚܐ ܝܠܗ 1941، عالم رياضيات ܝܗܘܐ ܘܦܝܠܣܘܦܐ ܘܛܠܢܐ ܕشطرنج ܓܪܡܢܝܐ، ألماني. ܒܐܡܪܐ ܝܠܗ، ܐܝܓܗ ܕܬܚܡܢܬ ܒܚܕ حركة ܚܕܬܐ ܓܘ ܛܐܠܬܐ، ܬܚܡܢ ܚܕܐ ܓܗܐ ܐܚܪܬܐ، ܣܒܒ ܒܬ ܗܘܐ ܚܕ حركة ܒܘܫ ܨܦܝܝ. ܕܐܟܝ ܝܠܗ ܐܝܐ؟ ܕܘܙ ܝܠܗ، دكتور لاسكر ܝܗܘܐ بطل عالم الوحيد، ܙܘܕܐ ܠ25 ܫܢ̈ܐ. ܝܥܢܝ بطل عالم؟ بطل عالم. ܙܘܕܐ ܠ25 ܫܢ̈ܐ. 25 ܫܢ̈ܐ ܗܘܐ بطل عالم. ܫܘܬ 27 ܫܢ̈ܐ ܗܘܐ، ܝܥܢܝ ܚܕ ܓܗܐ. ܕܘܙ ܝܠܗ ܪܒܝ، مثلا شطرنج، ܝܥܢܝ قصدي ܠܐ ܡܠܝܙܬ. ܘشطرنج ܠܐ ܡܠܝܙܬ. ممكن ܚܙܐ ܠܘܟ ܚܕ ܠܐ ܡܠܝܙܬ ܐܝܢܐ ܚܟܝܡܬ ܒܥܕܢܐ. ܗܐ، ܚܟܝܡܬ ܒܥܕܢܐ، ܐܝܬܠܘܟ ܥܕܢܐ ܪܒܐ ܥܕܢܐ. ܓܘܙ ممكن 5 دقيقة، ܡܨܬ 1 دقيقة ܝܗܒܬ ܥܕܢܘܟ ܚܙܬ ܚܕ ܢܩܠܐ ܒܘܫ ܨܦܝܝ. ܪܒܐ ܨܦܝܝ. مثلا ܐܢܐ ܚܙܝ ܚܕ ܢܩܠܐ، ܚܕܟܡܐ ܐܚܪܬܐ ܣܦܪܢ، ܓܘܙ ܐܝܬ ܚܕ ܢܩܠܐ ܒܘܫ ܨܦܝܝ ܝܠܗ. ܘܐܝܐ ܗܘܝܬܐ ܝܠܗ، ܝܥܢܝ ܐܢܐ ܡܢܝ ܗܘܝܬܐ ܝܠܗ. ܪܒܐ ܨܦܝܝ. ܐܚܪܢܐ أكيد ܡܢܕܝ ܕܝܠܗ ܐܡܝܪܐ ܠܗ ܫܪܝܪܐ ܒܗܘܐ، ܒܥܐ ܠܝ ܪܥܝܢܐ، ܒܥܐ ܠܝ ܪܥܝܢܐ ܕܡܝܩܪܘܬܘܟ. جيرالد أبراهامز، ܝܗܘܐ سياسي، ܣܝܣܝܐ نمساوي، ܗܘܝܐ ܝܠܗ ܫܢܬܐ 1947، ܝܥܢܝ ܕܪܝܐ ܝܠܗ، معاصر. ܒܐܡܪܐ ܝܠܗ ܒܘܬ شطرنج، ܒܐܡܪܐ ܝܠܗ ܛܠܢܐ ܕتكتيك، لاعب التكتيك، ܝܕܥ ܡܘܕܝ ܥܒܕ، ܐܝܓܗ ܕܗܘܐ ܡܢܕܝ ܕܥܒܕ ܠܗ. يعرف ما يفعله عندما يكون هناك ما يمكن فعله. ܐܝܢܐ ܛܠܢܐ استراتيجيا، لاعب الاستراتيجي يعرف ما يفعله ܐܝܓܗ عندما لا يكون هناك ما يمكن أن يفعله. ܪܒܝ، ܐܝܬ ܦܪܫܘܢܝܐ بين تكتيك واستراتيجي. أكيد. ܐܢܐ ܟܢܣܝܢܝ، ܝܥܢܝ ܡܚܒܢ ܐܢܐ تكتيكي. لاعب تكتيكي، ܝܥܢܝ ܡܚܒܢ ܛܠܬܐ ܦܪܩܐ ܩܡ ܡܓܪܫܐ. ܪܦܦܐܝܬ، لحظيا، ܥܕܢܐ ܒܥܕܢܐ. مثلا موقف، ܐܝܬ موقف ܝܠܗ، ܓܘ ܕܐܘܐ موقف ممكن ܥܒܕܬ ܚܕ تكتيك ܒܫܩܠܬ قطعة ܐܘ ܒܗܕܬ ملكة ܐܘ وزير، ܦܪܩܬ ܛܠܬܐ. ܠܐ ܝܠܗ، ܝܥܢܝ ܣܢܝܩܬܐ ܥܒܕܬ استراتيجي ܡܓܪܫܐ ساعة، ساعة ܘܦܠܓܐ. ܐܝܬܢ ܛܠܢ̈ܐ، ܠܐ، ܐܢܝ ܗܪ من بداية، من أول نقلة، ܛܠܝ استراتيجي. ܒܥܝ ܢܒܠܝ ܠܗ رسيل ܕܝܗ ܐܘ خصم، النهائيات. ممكن ܐܘ خصم ܟܟܚ. ܕܬܡܐ ܘܩܪܡ. ܪܒܐ ܨܦܝܝ. ܡܡܠܠܐ ܐܚܪܝܐ، مقولة ܐܚܪܝܬܐ ܝܠܗ ܕܓܪܝ ܟܣܦܪܘܦ، بطل عالمي ܘܐܚܪܢܐ، ܐܦ ܗܘ ܕܪܝܐ ܝܠܗ، معاصر ܝܠܗ، ܩܪܢ ܒܠܫܢܐ ܥܪܒܝܐ ܩܕ ܗܘܝܐ ܒܘܫ ܓܠܝܬܐ. يجب، ܒܐܡܪܐ ܝܠܗ، يجب أن يأتي الجمهور ليرى أن الشطرنج رياضة عنيفة. الشطرنج هو تعذيب عقلي. ܡܘܕܝ ܝܠܗ تعليق ܡܝܩܪܘܬܘܟ ܠܕܐܝܐ؟ والله ܪܒܝ ܕܘܙ ܝܠܗ، ܐܝܓܗ ܛܠܬܐ ܡܓܪܫܐ 3، 4 ܣܥܬ̈ܐ، أكيد ܝܠܗ. ܗܘ ܕܘܙ، أكيد ܕܘܙ ܝܠܗ، بطل عالمي. بطل عالمي، ܗܐ، ܝܥܢܝ. ܪܥܝܢܘܟ ܡܘܕܝ ܝܠܗ ܒܘܬ ܕܐܝܐ؟ ܐܢܐ ܐܝܕܢ ܕܘܪ، ܝܥܢܝ. ܟܛܠܢܐ ܚܝܬ ܗܕܟܐ أجواء؟ أكيد ܚܝܢ. ܐܢܐ ܓܕ game ܓܪܫ 4، 5 ܣܥܬ̈ܐ ܒܬ ܗܘܐ تعذيب عقلي. تعذيب عقلي. ܕܘܙ ܝܠܗ. ܐܢܐ ܒܪܝܬܐ ܝܠܗ، ܐܡܪܚ ܫܘܕ ܗܘ ܒܪܘܢܝ ܫܒܪܐ ܝܠܗ، ܒܣ ܡܘܕܝ ܒܪܝܬܐ ܝܠܗ. ܚܕ ܡܢ ܛܠܝܬ̈ܐ ܠܐ ܡܟܡܠ ܠܝ game. ܝܐ ܒܒܐ، ܡܘܚܝ ܟܚ ܠܗ. ܐܡܪܝ ܐܘܟ، ܥܒܕ انسحاب. ܪܒܐ ܨܦܝܝ. ܣܒܒ ܠܐ، ܝܥܢܝ ܠܐ ܒܪ ܡܓܪܫ ܗܘܐ game. ܣܒܒ ܡܘܚܝ ܕܝܗ ܡܪܐ ܟܚ ܠܗ، ܪܒܐ ܠܐ. أكيد، ܐܦ ܡܘܚܐ ܕܒܪܢܫܐ ܐܝ ܗܘܝܬܐ ܟܚ ܪܒܐ. ܪܒܐ ܨܦܝܝ. ܘܪܒܐ لاعبين ܒܪܝ ܠܗ ܗܕܟܐ ܡܢܕܝܢ̈ܐ ܘܥܒܝܕ ܠܗ انسحاب. ܡܛܝܬܐ ܝܠܗ لدرجة انسحاب. ܪܒܐ ܨܦܝܝ. ܪܒܐ ܨܦܝܝ. ܝܗܘܐ ܚܕ ܚܕܪܬܐ، ܚܕ جولة ܒܣܝܡܬܐ ܓܘ ܡܡܠܠܐ ܕܐܢܝ ܦܪ̈ܨܘܦܐ ܝܕܝܥ̈ܐ. ܩܡ ܩܠܝܠ ܕܟܪ ܗܘܐ ܠܘܟ، ܡܝܩܪܐ ܐܝܕܝܠ، ܐܠܗܐ ܢܛܪ ܒܪܘܢ ܒܝܩܪܘܬܘܟ، ܘܐܢܐ ܡܢ ܡܬܒܥܝܬ̈ܐ، متابعات ܕܝܝ ܡܢ ܡܗܕܪܬܝ ܩܐ ܕܐܗܐ ܚܠܩܬܐ، ܝܕܥܐ ܝܘܢ ܕܬܪܝ ܡܢ ܒܢܘܢ̈ܐ ܕܡܝܩܪܘܬܘܟ، ܒܢܝܠ ܘܐܝܕܝܠ، ܬܪܘܢܬܐ. ܥܠ ܦܘܬ ܡܬܠܐ ܕܐܡܪ ܥܪܒܝܐ ܐܡܪܢ ابن الوز عوام، ܐܦ ܐܢܝ ܪܚܫܐ ܝܢܐ ܒܐܘܐ ܡܙܠܐ ܝܢ ܒܐܝܐ ܐܘܪܚܐ ܛܠܬܐ ܕܫܛܪܢܓ، ܥܘܡܪܝܗܝ ܝܠܗ ܒܝܠ 8 ܠ10، 8 ܠ14، 10 ܠ14. ܚܕ ܡܢܗܪܬܐ ܡܢܗܪܬ ܠܢ ܒܘܬ ܐܢ ܝܢܐ ܡܫܘܬܦ̈ܐ ܪܘܫܡܐܝܬ ܐܦ ܐܢܝ ܓܘ ܒܝܬ ܨܡܚܐ ܕܥܢܟܒܐ ܐܬܠܝܛܝܐ، ܡܙܠܬܐ ܕܝܗܝ ܘܫܘܪܝܐ ܕܝܗܝ ܡܘܕܝ ܝܠܗ ܓܘ ܛܠܬܐ ܕܫܛܪܢܓ؟ ܟܕ ܬܠܫ ܝܗܒܢ حق، ܝܥܢܝ حق ܕܟܠܗ ܝܗܒܢ ܛܠܢ̈ܐ. ܐܝܬܠܝ، ܠܐ ܝܠܗ ܒܣ ܒܢܝܠ ܘܐܝܕܝܠ، ܐܝܬܠܝ ܛܠܢ̈ܐ ܐܚܪ̈ܢܐ ܓܘ نادي. ܐܝܟ ܫܒܪ̈ܐ. ܫܒܪ̈ܐ، أطفال، ܗܐ. ܕܢܬܝ ܝܠܗ، ܪܘܡܝܠ، ܪܘܐܝܠ، ܡܕܟܪܢ ܫܡܢ̈ܐ، ܝܠܗ ܪܟ، ܣܒܝܘ، ܡܓܕ، ܘدكتور ܓܐܟ، ܐܢܝ ܟܠܗ ܝܠܗ ܛܠܢ̈ܐ ܨܦܝܝ. ܕܝܪܚ ܠܐܝܕܝܠ ܘܒܢܝܠ. ܗܝܟ ܠܐ ܝܘܢ ܙܓܝܛܐ ܠܗܘܢ ܕܝܠܦܝ ܠܗ ܛܠܬܐ. ܝܥܢܝ ܐܢܐ ܐܝܐ ܒܥܝܢ ܒܩܪܢ ܗܘܐ، ܐܝܢܐ ܒܥܝܢ ܦܘܢܝܐ، ܝܥܢܝ ܒܫܪܝܪܘܬܐ، ܕܐܟܝ ܕܐܡܪܚ بصراحة. ܗܡܢܘܬ، ܚܘ ܠܐ ܝܠܗ ܡܢ ܕܐܟܝ ܕܐܢܐ شجعن ريال مدريد، ܫܒܩܢ ܒܢܘܢܝ شجع ريال. ܐܢܐ شجعن برشا، ܫܒܩܢ ܒܢܘܢܝ شجع برشا. ܛܠܢܐ ܕܫܛܪܢܓ ܕܡܘܠܦ ܠܘܟ ܩܐ ܒܢܘܢܘܟ ܫܛܪܢܓ. ܟܐ ܛܠܝ ܓܘܬܐ، ܟܐ ܐܙܠܝ ܓܘ ܛܠܝ ܓܘܬܐ، ܡܚܒܝ ܠܗ ܓܘܬܐ ܒܘܫ ܡܢ ܫܛܪܢܓ. ܪܒܐ ܨܦܝܝ. ܗܝܟ ܠܐ ܝܘܢ ܙܓܝܛܐ ܠܗܘܢ ܕܝܠܦܝ ܛܠܬܐ. ܪܒܐ ܨܦܝܝ. ܗܪ ܓܢܝܗܝ ܝܥܢܝ. ܣܒܒ ܝܠܗ ܡܚܒܬܐ، ܝܠܗ رغبة ܐܘܦ ܐܝܐ. خاصة ܐܝܕܝܠ، ܐܝܕܝܠ ܡܢ ܥܡܪܗ 5 ܫܢ̈ܐ، 6 ܫܢ̈ܐ، ܩܡ ܠܗ ܛܘܠ، ܝܥܢܝ، ܝܬܒ ܗܘܐ ܟܣܠܝ، ܛܠ ܗܘܐ، حركة ܝܕ. ܒܢܝܠ ܠܐ، ܒܢܝܠ ܗܡ ܚܕܟܡܐ متأخر ܝܗܘܐ. ܝܥܢܝ ܝܠܝܦܐ ܠܗ ܛܠܬܐ، ܒܣ ܠܐ ܚܫ ܠܗ تدريب. ܪܝܫܐ ܕܐܝܬ ܓܘܗ ܚܕ ܡܛܘܬܐ ܩܐ ܕܥܬܝܕ ܡܛܝܢܐ ܠܚܕܟܡܐ ܕܪ̈ܓܐ ܨܦܝܝ؟ ܗܐ، ܗܕܝ ܝܥܢܝ ܝܠܗ مقبلين ܕܫܩܠܝ تصنيف دولي. ܣܒܒ ܫܘܪܟ، ܗܐ، ܫܘܪܟ ܠܗ ܪܒܐ. ܐܠܗܐ ܢܛܪ ܘܐܠܗܐ ܒܪܟ ܠܗ. ܒܣܝܡܐ ܙܐ. ܫܘܪܟ ܠܗ ܪܒܐ بطولات مصنفين. آخر شي ܓܘ ܡܘܨܠ ܝܗܘܐ ܩܡ ܚܕ ܡܢܕܝ ܟܪܝܬܐ. بطولة دون 20 سنة. ܐܢܐ ܫܪܟܢ ܠܗ ܫܒ، ܐܡܪܝ ܫܩܠܝ خبرة. ܪܒܐ ܨܦܝܝ. ܘܗܪ ܗܕܟ ܐܝܕܝܠ ܝܗܘܐ مرشح منتخب عراق. ܡܢ أربعة لاعبين من كل عراق. ܪܒܐ ܨܦܝܝ. ܫܪܟܐ ܝܗܘܐ 30 لاعب دون 10 سنوات، ܣܩ ܠܗ المنتخب عراق. ܝܥܢܝ ܡܛܐ ܠܗ ܕܗܘܐ ܗܕܡܐ ܓܘ ܓܘܒܝܐ ܕعراق، ܓܘܒܝܐ ܕعراق حاليا. ܫܛܪܢܓ ܥܘܡܪ ܕܝܗ. ܗܐ، 2019 ܝܗܘܐ ܥܘܡܪܐ ܕܝܗ 7 ܫܢ̈ܐ، ܦܠܛ ܠܗ ثاني الإقليم دون 8 سنوات. ܒܣܡܐ ܓܢܗ. ܗܐ. ودون 8 سنوات نفس الشيء، ܝܥܢܝ، ܣܩ ܠܗ ܓܚܬܐ منتخب عراق ل8 سنوات. ܒܣܡܐ ܓܢܗ. ܗܕܝܐ ܣܩ ܠܗ ܓܚܬܐ منتخب عراق دون 10 سنوات. ܝܥܢܝ ܗܘ ܓܘܓܐ الخط الصح. ܠܐ ܐܚܟܝ ܓܘܓܐ للخط الصح. ܐܢܐ ܚܫܒܐ ܝܘܢ ܐܝܓܗ ܕܦܝܫܐ ܥܠܝܡܐ ܘܥܒܪ ܒܫܢ̈ܐ ܚܕܟܡܐ ܐܚܪܢܐ ܒܪܝܢܬܐ ܝܠܗ ܕܗܘܐ ܡܛܐ ܠܚܕ ܕܪܓܐ ܥܠܝܐ ܒܘܫ ܡܢ ܕܐܢܬ ܡܛܝ. ܪܒܝ، ܗܘ ܚܙܝܐ ܠܗ منتخب عراق، ܐܢܐ بعد ܠܐ ܚܙܝܐ. ܕܘܣ. ܒܚܝܠܐ ܕܐܠܗܐ ܚܠܡܢܐ ܛܒܐ ܚܝܪܝܚ ܩܐ ܡܝܩܪܘܬܘܟ ܘܐܦ ܩܐ ܒܢܘܢ̈ܐ ܕܡܝܩܪܘܬܘܟ ܡܛܝ ܐܦ ܐܢܝ. ܒܣܝܡܐ ܪܒܝ، ܐܦ ܐܬܝ ܛܠܒܢ ܡܢܬܝܬܐ ܠܚܘܪܙܐ ܕܝܘܟ. ܒܣܝܡܐ، ܗܐ، ܬܡܡ، ܒܚܡܠܢ ܒܐܗܐ ܡܢܗܪܬܐ. ܡܘܚܝ ܐܢܐ ܒܘܬ ܒܢܝܠ، ܐܝܕܝܠ ܣܡܐ ܙܘܕܐ ܗܡܙܡ ܠܘܟ ܒܢܝܠ. ܒܢܝܠ ܝܠܗ ܐܝܕܝܠ ܒܘܫ ܚܠܐ ܝܠܗ ܚܡܝܐ. ܐܕܝܐ ܐܡܪܚ فرق بيناتهم. ܐܝܕܝܠ ܝܠܗ لاعب سريع. ܡܕܘ لاعب ܠܝܬ ܠܗ علاقة ܒܗܘ ܡܩܠܘ ܕܐܡܪܚ، ܚܕܟܐ ܬܚܡܢ ܚܙ ܢܩܠ ܨܦܝܝ. ܠܐ، ܛܠܥ على السريع. ܗܘ ܫܩܝܠ ܠܗ قرار ܛܠܥ. ܒܢܝܠ ܝܠܗ لاعب استراتيجي. ܝܢܒܠ ܠܗ game النهايات. ܝܠܗ ܝܥܢܝ ܝܗܒܠ ܠܗ حق ܕܛܠܬܐ. ܝܥܢܝ ܗܕܝܐ ܬܪܘܝ ܦܝܫ ܠܗܘܢ ܡܣܘܓܠܐ ܪܘܫܡܐܝܬ ܐܝܟ ܛܠܢ̈ܐ ܕܫܛܪܢܓ ܓܘ ܒܝܬ ܨܡܚܐ؟ ܐܝܬ ܠܗ رقم دولي، ܐܝܬ ܠܗ رقم. ܒܣ ܝܥܢܝ ܪܕܐ ܠܗܘܢ ܒܐܝܐ ܐܘܪܚܐ. تصنيف دولي بعد ܠܐ ܝܠܗ ܐܬܝܐ. ܐܝܢܐ يصنفون لاعبي شطرنج. يصنفون ܒܘܬ ܥܘܡܪܐ ܕܝܗ. أكيد. ܪܒܐ ܨܦܝܝ، ܒܚܝܠܐ ܕܐܠܗܐ ܡܢܬܝܬܐ، ܐܠܗܐ ܢܛܪ ܘܢܛܪ ܒܝܬܘܬܘܟ. ܒܣܝܡܐ ܪܒܝ، شكرا. ܟܕ ܛܠܬܐ ܕܫܛܪܢܓ ܠܝܬ ܠܗ ܐܣܘܪܐ ܒܥܘܡܪܐ، ܐܕܝܐ ܗܡܙܘܡܚ ܒܘܬ ܫܒܪ̈ܐ ܘܫܒܪ̈ܐ ܒܪܝܢܬܐ ܝܠܗ ܩܪܡܝ ܩܐ ܪܒܐ ܒܥܘܡܪܐ، ܠܝܬ ܠܗ ܐܣܘܪܐ ܒܥܘܡܪܐ ܕܐܟܝ ܚܕܟܡܐ ܛܥܘܝܬ̈ܐ ܐܚܪ̈ܢܐ، ܝܥܢܝ ܓܘܬܐ ܕܐܩܠܐ ܛܠܢܐ ܥܒܪܐ ܝܠܗ 30 ܫܢ̈ܐ، ܩܪܒܘܢܐ ܝܠܗ ܥܕܢܐ ܕܡܢܝܚܬܐ اعتزال، 32، 34، 36 حسب. ܐܝܐ ܛܠܬܐ ܝܠܗ ܪܢܝܬܐ ذهنية، ܠܝܬ ܠܗ علاقة بالعمر. ܐܪܐ ܬܚܡܘܢܐ ܕܚܘܠܡܢܐ ܛܒܐ ܚܝܪܝܚ، ܗܪ ܦܝܫܬ ܓܘ ܕܐܘܐ ܓܓܠܐ ܕܡܠܦܬܐ تدريب ܘܛܠܬܐ، ܝܢ ܒܪܝܢܬܐ ܝܠܗ ܫܩܠܬ ܚܕ، ܝܥܢܝ ܐܡܪܚ ܚܕ ܕܘܪܐ ܐܚܪܢܐ ܓܘ ܡܕܒܪܢܘܬܐ ܓܘ إدارة؟ ܐܢܐ ܪܒܐ، ܝܥܢܝ ܐܢܫ̈ܐ ܐܡܪܝ ܠܝ، مثلا ܩܡ ܠܐ ܦܝܫܬ إداري ܓܘ نادي ܐܟܕ، مثلا ܥܕܢܐ اتخاذ. ܐܢܐ ܠܝܬ ܠܝ ܬܚܡܢܬܐ ܕܦܝܫܢ إداري، ܗܪ مصرين ܛܠܬܐ ܘܡܠܦܬܐ. ܟܡܐ ܕܝܠܗ ܡܘܚܝ ܦܠܚܐ، أكيد، ܝܥܢܝ مستمرين. مدرب، ܗܪ مدربين ܕنادي ܐܟܕ، ܐܝܬ ܠܝ لاعبين متقدمين وناشئين وشباب. ܗܘܢ ܝܥܢܝ مثلا تدريب ܓܘ أسبوع ܬܪܝ ܓܗ̈ܐ. ܐܝܬ ܠܝ ܢܝܫܐ ܡܐܟ ܕܐܡܪܚ ܩܡ ܚܕܟܐ منتخب وطني، ܒܚܝܠܐ ܕܐܠܗܐ ܐܝ ܫܢܬܐ ܐܢ ܗܘܐ ܚܝܠܐ ܕܐܣܩܢ منتخب وطني. ܐܝ ܚܕ من أهداف ܕܝܝ. ܘܡܐܟ ܕܐܡܪܘܟ ܪܒܝ، ܛܠܬܐ ܠܝܬ ܠܗ علاقة بعمر. ܐܕܝܐ ܐܝܬ ܠܢ بطولة عالم حاليا مثلا، ܛܠܝ ܟܠ ܐܬܪ̈ܘܬܐ. ܐܝܬ ܠܘܟ 60 ܫܢ̈ܐ ܗܠ 18 ܫܢ̈ܐ ܫܪܟܐ ܓܘ ܕܐܝܐ بطولة. ܐܟܐ ܝܥܢܝ ܡܒܝܘܢܐ ܠܝܬ ܠܗ علاقة بعمر. 6 ܫܢ̈ܐ، 60 ܫܢ̈ܐ ܗܠ 18 ܫܢ̈ܐ. ܝܥܢܝ شباب ܠܓܘܪܐ. ܡܐܟ ܕܐܡܪܘܟ ܓܘܬܐ ܠܐ، ܗܠ أقصى شي 4 ܫܢ̈ܐ. ܐܚܪܢܐ ܣܩܬܐ ܝܠܗ ܠܝܩܐ ܦܓܪܐ ܘܐܢܐ ܡܣܐ. ܪܒܐ ܨܦܝܝ. ܗܕܝܐ ܐܢܐ ܒܫܘܪܝܐ ܕܚܠܩܬܐ ܘܓܘ ܦܠܓܐ ܕܝܗ ܘܗܠ ܗܕܝܐ ܩܡ ܩܠܝܠ ܐܡܪܝ ܛܠܢܐ ܡܢܝܬܐ ܘܠܝܐ، مصنف دوليا. ܗܕܝܐ ܐܢܐ ܗܡܙܡܚ ܒܘܬ تصنيف، ܐܦܢ ܠܐ ܒܥܝܢ ܚܕ رقم محدد ܕܝܠܝܬܐ. ܐܚܟܝ كمعلومة عامة، ܐܢܐ ܝܕܥܢ ܛܠܬܐ ܕشطرنج ܝܠܗ اللعبة الأكثر ممارسة في العالم كلعبة فردية، ܘܐܝܟ ܕܚܙܐ ܠܝ ܘܩܪܐ ܠܝ ܩܘܪܒܐ ܕ600 ܡܠܝܘܢ ܗܠ 650 ܡܠܝܘܢ ܝܛܠܝ ܠܗ بانتظام. ܓܘ ܗܕܟܐ رقم ܠܐ ܡܒܩܪܢܘܟ تصنيف ܕܝܘܟ ܟܡܐ ܝܠܗ. ܐܝܢܐ ܐܢ ܗܘܐ ܡܢ ܐܠܦ̈ܐ ܩܕܡܝ̈ܐ، 1000، 2000، 2000 ܦܠܓܐ 3000، ܝܠܗ ܨܦܝܝ. ܝܠܗ ܪܒܐ ܨܦܝܝ. ܗܕܟ ܝܠܗ تصنيف ܕܝܘܟ. ܐܢܐ ܚܫܒܢ ܪܒܐ ܨܦܝܝ ܣܒܒ ܓܘ ܡܐܐ ܕܡܠܝܘܢ̈ܐ. ܐܝܬ حقيقة ܒܗܘ ܝܠܗ إنجاز، ܝܠܗ ܢܨܚܢܐ. ܐܝܐ مرض كورونا ܐܬܐ ܠܗ الدنيا كلها. ܚܫܒܬܝ ܛܠܬܐ الوحيدة مستمرة عن طريق online ܝܗܘܐ شطرنج. ܐܗܐ، ܦܝܫܠܗ ܐܡܢܬܐ online. حتى ܝܥܢܝ ܩܡ الاتحاد الدولي ܘܗܕܐ بطولات online. ܒܣ مو تحت المراقبة ܕܠܐ ܗܘܐ غش. أكيد. مثلا Zoom، كاميرات، ܚܙܐ ܠܗ ܥܒܕ ܕܐܟܝ ܛܘܠܐ. أكيد. ܚܕ ܡܢ بطولات ܝܗܘܐ 20/7، ܝܗܘܐ يوم العالمي للشطرنج 2020. ܘقطر، ܝܥܢܝ، ܒܢܘܕܝ ܠܗ ܝܥܢܝ ܒܫܡܐ ܕقطر ܝܗܘܐ. ܝܥܢܝ ܐܝ بطولة ܒܫܡܐ ܕقطر ܝܗܘܐ، بس مو كل العالم. بطولة قطر. قطر الدولية. عن طريق online. شرك ܠܗ تقريبا 3000 ܐܢܫ̈ܐ، لاعبين. ܘܕܐܝ بطولة. ܐܢܐ ܡܫܘܪܟ ܠܝ ܝܗܘܐ 18 جولة، blitz ܝܗܘܐ، ܝܥܢܝ 3 دقائق زائد ثانيتين. ܡܫܘܪܟ ܠܝ ܡܝܬܐ ܠܝ ܕܪܓܐ 55 ܓܘ ܕܐܝ بطولة. ܡܢ ܟܡܐ ܐܡܪܘܟ؟ ܡܢ 3000 لاعبين. 3000. ܗܠ ܕܝܗ موجود ܝܠܗ، ܟܡ ܡܨܠܝ ܠܗ ܪܒܐ صحف ܥܕܢܐ ܕܝܗ، حتى ܪܒܐ ܨܦܝܝ، ܠܐ 55 ܡܢ 3000 ܝܠܗ ܢܨܚܢܐ، ܝܠܗ إنجاز. ܐܝ العالم 55، بس اللاعبين العراقيين ܬܝܒ ܫܪܟܐ ܕܐܝ بطولة ܐܢܐ ܦܠܛ ܠܝ ܩܕܡܝܐ. ܗܘ ܩܕܡܝܐ العراقية. والثاني العرب، لاعبين العرب. ܘܬܪܝ العربية، ܘ55 ܡܢ 3000 ܫܘܝܐ ܬܒܝܠ. ܝܠܗ ܢܨܚܢܐ، ܝܠܗ إنجاز ܒܣܡܐ ܓܢܘܟ. ܚܝܠܐ ܕܐܠܗܐ ܢܨܚܢܐ ܐܚܪܢܐ ܒܙܘܕܐ. ܡܛܝܚ ܠدقيقة ܐܚܪܝܐ ܕܐܗܐ ܣܘܕܐ ܒܣܝܡܐ. ܩܡ ܚܬܡܚ، ܡܐ ܐܝܬܠܘܟ ܐܡܪܚ ܚܕ ܡܠܘܟܘܬܐ، مشورة ܝܢ نصيحة ܩܐ ܡܫܪܝܢ̈ܐ، مبتدئين ܓܘ ܛܠܬܐ ܕشطرنج، ܐܢ ܗܘܝ ܫܒܪ̈ܐ ܘܐܢ ܗܘܝ ܥܠܝܡ̈ܐ، ܐܝܢܐ ܬܙܐ ܡܫܪܘܝܐ؟ ܡܘܕܝ ܒܥܝܬ ܐܡܪܬ ܠܘܟ ܚܕ ܡܢܕܝ ܐܢܢܩܝܐ؟ ܐܝܐ نصيحة ܪܒܝ، ܠܐ ܝܠܗ ܚܕ ܡܢܕܝ إجباري. ܝܥܢܝ، ܐܠܐ ܐܬܬ ܠܗ. نصيحة ܝܠܗ، ܘܚܙܝܐ ܝܥܢܝ، ܐܝ فترة ܐܚܪܝܬܐ ܕܝܗܘܐ، مثلا، ܛܠܝܬ̈ܐ ܕܝܠܗ موبايل. ܡܐܟ PUBG ܘܡܐ PUBG، ܐܢܝ ܡܢܕܝܢ̈ܐ ܛܘܠܝܬ̈ܐ ترفيهية، تسلية، ܐܢܝ ܒܣ ܠܝܬ ܓܘ ܪܒܐ ܘܚܪܒܐ ܝܠܗ، ܘܚܪܒܐ ܝܠܗ ܪܒܝ ܗܡ ܩܐ ܫܒܪܐ. ܐܢܐ ܡܪܐ ܐܙܠܝ نوادي رياضية، ܠܐ ܒܣ شطرنج. ܐܝܬ ܓܘܬܐ ܝܠܗ، طائرة، سلة، ܪܒܐ ܛܘܠܝܬ̈ܐ ܐܝܬܢ. ܐܢ ܢܒܝܠ ܥܕܢܐ ܝܢ ܬܡܐ. ܪܚܩܝ ܡܢ ܗܕܟܐ ܛܘܠܝܬ̈ܐ، ܐܙܠܝ ܠܗܕܟܐ ܓܒܐ. ܗܕܟܐ ܐܝ نصيحة ܝܠܗ. ܪܒܐ ܪܒܐ ܨܦܝܝ ܝܠܗ. ܗܡ ܩܐܠܝ، ܗܡ ܩܐ ܡܪ̈ܘܬܝܗܝ. ܪܒܐ ܨܦܝܝ. ܐܝܐ ܓܘܢܐܝܬ نصيحة ܪܒܐ ܒܣܡܬܐ ܘܛܒܬܐ ܝܠܗ. ܐܝܢܐ ܕܝܠܢܐܝܬ ܓܘ شطرنج، ܡܘ ܒܐܡܪܬ ܠܗܘܢ ܐܢ ܒܥܝ ܐܙܠܝ ܒܥܝ ܐܘܪܚܐ ܕشطرنج؟ ܗܡܢܘܬ شطرنج ܝܠܗ ܚܕܐ ܛܐܠܬܐ ܪܒܐ ܒܣܡܬܐ، ܝܥܢܝ ܠܐ ܝܠܗ احتكاك، ܬܘܪܐ ܐܩܠܘܟ. ܠܝܬ ܓܘܗ عنف، ܠܐ، ܠܝܬ عنف. ܐܡܪܢ ܪܢܝܬܐ ܝܠܗ، ذهنية. ܐܬ ܬܡܙ، ܩܝܡ ܬܡܙ. ܝܥܢܝ ܠܐ ܟܟܚܐ. ܬܘܪܐ ܐܩܠܐ ܘܬܘܪܐ ܚܘܠܐ ܝܗܘܐ ܗܡܙܡܬܘܟ ܕܐܟܝ ܕܐܡܪܝ ܚܕ ܡܚܝܬܐ ܒܡܝܘܝܐ ܕܒܣܝ، ܐܢܐ ܒܗܘ ܥܘܡܪܐ ܩܡ ܬܪܝ ܬܠܬܐ ܫܢ̈ܐ ܛܘܠܢ ܓܘܬܐ، ܢܦܝܠܢ ܬܘܪܬܐ ܝܠܗ ܐܝܕܝ ܬܚܪܬ. ܗܐ، ܕܐܟܝ ܚܘܠܐ ܝܗܘܐ ܡܢܝ ܡܢ ܕܝܓܗ ܡܪܚܩܢܘܟ ܪܒܝ ܠܕ ܓܘܬܐ. ܝܠܗ ܛܐܠܬܐ ܪܒܐ ܗܕܐ ܝܠܗ، ܘܚܙܝܐ ܝܥܢܝ، ܘܗܡ ܝܥܢܝ كدراسات، ܝܥܢܝ تنشيط عقلي ܥܒܕܐ. تطور العقل، أكيد. خاصة ܝܥܢܝ ܟܠ لاعب شطرنج ܝܠܗ ܨܦܝܝ ܓܘ رياضيات. ܐܝ ܝܥܢܝ موجود ܝܠܗ. ܪܒܐ ܨܦܝܝ. ܗܘܝܬ ܒܣܝܡܐ ܪܒܐ. ܥܙܝܙ، ܐܚܬܘܢ ܗܘܝܬ ܒܣܝܡܐ. ܣܒܪܢ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܡܢܬܝܬܐ ܡܢܕܝ ܩܕܡܝܐ ܩܐ ܒܝܬ ܨܡܚܐ ܕܐܟܕ ܥܢܟܒܐ ܓܘܢܐܝܬ، نادي أكاد عنكاوة الرياضي في كل الألعاب، نتمنى له النجاح الدائم وتحقيق الإنجازات والبطولات. ܣܒܪܢ ܒܡܢܬܝܬܐ ܩܐ ܡܝܩܪܘܬܘܟ ܦܪܨܘܦܐܝܬ، ܐܝܟ ܡܠܦܢܐ مدرب ܘܐܝܟ ܛܠܢܐ ܡܢܝܐ ܬܒܝܠܝܐ مصنف دولياً. ܣܒܪܢ ܒܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܘܡܢܬܝܬܐ ܐܦ ܩܐ ܒܢܘܢ̈ܐ ܕܡܝܩܪܘܬܘܟ، ܡܝܩܪ̈ܐ ܒܢܝܠ ܘܐܝܕܝܠ، ܘܩܐ ܒܢܘܢ̈ܐ ܕܟܠ ܚܙܝܢ̈ܐ ܚܒܝܒ̈ܐ ܘܩܐ ܒܪܢܫܐ ܟܠܗ ܓܘܢܐܝܬ. ܐܝܩܪܐ ܝܗܘܐ ܩܐ ܕܝܢ ܕܗܘܐ ܠܘܟ ܐܕܝܘܡ ܥܡܢ ܛܠܢܐ ܬܒܝܠܝܐ ܛܐܠܬܐ ܕشطرنج ܡܝܩܪܐ ܢܒܝܠ ܥܙܝܙ. ܗܘܝܬ ܪܒܐ ܒܣܝܡܐ ܥܙܝܙܐ. ܐܚܬܘܢ ܗܘܝܬܘܢ ܪܒܐ ܒܣܝܡܐ، ܪܒܝ ܫܠܝܡܘܢ ܕܐܝܐ ܬܦܩܬܐ. ܘܠܝܬܐ ܘܠܐ. ܘܗܪ ܗܕܟ ܫܠܡܝ ܩܐ ܡܦܩܢ̈ܐ ܘܟܕܝܪ̈ܐ ܕܐܘܐ ܚܘܪܙܐ. ܒܚܝܠܐ ܕܐܠܗܐ ܒܥܕܢܐ ܐܚܪܢܐ ܬܦܩܚ إنجازات. ܩܡܘ ܫܩܘܠ ܚܕ ܢܨܚܢܐ ܐܚܪܢܐ ܥܠ ܫܘܝܐ ܕܐܬܪܐ ܝܢ ܥܠ ܫܘܝܐ ܬܒܝܠܝܐ، ܘܐܚܢܢ ܗܙܪ ܝܘܚ ܐܘܦ ܬܫܪܪܐ تقرير ܒܥܒܕܚ ܒܘܬ ܕܐܢܝ ܢܨܚܢ̈ܐ. ܘܛܠܒ ܡܢܬܝܬܐ ܩܐܠܘܟ ܪܒܝ ܫܠܝܡܘܢ. ܘܠܝܬܐ ܝܠܗ ܠܢ، ܗܘܝܬ ܒܣܝܡܐ ܪܒܐ ܥܙܝܙܐ. ܒܣܝܡܐ. ܚܙܝܢ̈ܐ ܡܝܩܪ̈ܐ، ܠܐܟܐ ܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ. ܣܒܪܢ ܡܩܪܘܒ ܠܢ ܚܕ ܡܢܕܝ ܒܣܝܡܐ ܘܡܗܢܝܢܐ ܩܐ ܡܝܩܪܘܬܘܟܘܢ. ܗܠ ܚܠܩܝ̈ܬܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.